ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ ܒܬܚܪܙܬܐ ܚܕܬܐ ܓܕ ܦܪܣܝܢܐ ܠܗ ܒAssyria TV. ܒܬܚܪܙܬܐ ܕܝܕܢ ܐܕܝܘܡܐ ܓܕ ܗܘܐ ܠܢ ܫܝܫܠܬܐ، ܓܕ ܗܘܝܐ ܫܝܫܠܬܐ ܓܕ ܡܫܓܠܝܢܐ ܐܝܒܐ ܥܠ ܐܝ ܐܘܠܨܝܘܬܐ ܕܘ ܠܫܢܐ ܣܘܪܝܝܐ ܓܕ ܡܘܠܦܝ ܗܪܟܐ ܒܡܕܪ̈ܫܝܬܐ ܕܘ ܣܘܝܕ، ܘܥܠ ܐܝ ܐܘܠܨܝܘܬܐ ܕܘ ܢܛܪܐ ܕܘ ܠܫܢܐ ܒܢܛܪܘܬܐ ܕܝ ܓܠܘܬܐ. ܐܕܝܘܡܐ ܟܝܬ ܥܡܝܢܐ ܬܠܬ ܡܠܦܢ̈ܐ ܕܟܬܢܐ ܡܠܦܢ̈ܐ ܕܝܠܢܝ̈ܐ ܠܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ ܗܪܟܐ ܒܡܕܪ̈ܫܝܬܐ ܕܘ ܣܘܝܕ. ܟܝܬܐ ܥܡܝܢܐ ܐܘ ܡܠܦܢܐ ܐܦܪܝܡ ܓܢ، ܟܬܠܢ ܡܠܦܢܐ ܫܡܥܘܢ ܒܪܡܢܘ، ܟܬܠܢ ܐܘ ܡܠܦܢܐ ܓܒܪܝܐ ܥܢܓܠܝ. ܒܫܝܢܐ ܒܝܟܘܢ ܡܠܦܢ̈ܐ ܒܬܚܪܙܬܐ ܕܝܕܢ ܐܝ ܩܕܡܝܬܐ ܕܓܕ ܡܫܓܠܝܢܐ ܠܗ ܥܠ ܐܝ ܐܘܠܨܝܘܬܐ ܕܘ ܠܫܢܐ ܣܘܪܝܝܐ. ܟܡܢܐ ܡܠܦܢܐ ܫܡܥܘܢ، ܐܝ ܙܐ ܕܒܕܝܢܐ ܒܫܘܪܝܐ ܕܝ ܬܚܪܙܬܐ ܕܝܕܢ ܥܠ ܐܘ ܡܕܐ ܐܘܠܨܝܐ، ܐܝܡܐ ܡܝܕ ܐܘ ܦܣܩܢܐ ܕܡܝܬܘܠܦ ܐܘ ܠܫܢܐ ܣܘܪܝܝܐ، ܐܘ ܟܝܒܢ ܕܡܝܢܐ ܐܘ ܠܫܢܐ ܐܡܗܝܐ ܗܪܟܐ ܒܡܕܪ̈ܫܝܬܐ ܕܘ ܣܘܝܕ؟ ܗܝ، ܠܦܘܬ ܐܡܐ ܒܘܥܝܕ ܡܛܢ ܠܝ ܕܐܬܝܢܐ ܡܝܚܘܟܬܐ ܥܠܝܬܐ ܕܡܕܪ̈ܫܝܬܐ، ܕܟܡܝܢܐ ܠܗ Skolverket، ܒܐܢܝ ܫܬܝܬܐ ܐܝܢܐ ܩܕ ܐܘ ܦܘܠܚܢܐ ܦܠܚܐ ܠܙܡ ܝܣܘܕ ܓܠܒܐ، ܘܐܒܝ ܐܝܕܡܬܢ ܒܙܪܒܐ ܦܠܚܐ ܐܡܛܠܗ ܡܢ ܦܢܠܢܕ. ܬܡܐ ܐܝܢܐ ܩܕ ܐܡܛܠܗ، ܚܙܠܗ ܟܘ ܠܙܡ ܡܕܐ، ܝܥܢܝ ܐܢܐ ܥܝܡܬ̈ܐ ܠܙܡ ܡܫܓܠܝ ܒܘ ܠܫܢܐ ܐܡܗܝܐ ܕܝܬܗ. ܬܡܐ ܡܫܪܠܗ ܒܐܢܝ ܫܬܝܬܐ، ܡܫܪܠܗ ܠܘ بشكل، ܝܥܢܝ، ܪܫܡܝܐ، ܒܣ ܡܫܪܠܗ ܐܒ بلدية ܕܟܬܘܝܢܐ ܐܒ ܦܢܠܢܕ ܝܙܢ ܬܡܐ ܡܫܪܠܗ ܒܘ ܠܫܢܐ ܐܡܗܝܐ. ܟܕܡܪܠܝ ܒܫܒܥܝܢܝܬܐ ܐܝܢܐ ܩܕ ܐܬܐ ܥܡܐ ܡܝ ܓܠܘܬܐ ܠܝ ܓܠܘܬܐ، ܡܘ ܡܕܢܚܐ ܘܡܨܥܝܐ، ܒܕܠܗ ܬܡܐ ܣܬܐ ܡܦܬܟܪܗ ܓܠܙܡ ܐܢܐ ܥܝܡܢ̈ܝ ܕܠܐ ܚܣܪܝ ܐܘ ܠܫܢܢܐ. ܡܘܚܐ ܡܕܐ ܦܣܩܢܐ، ܒ1976 ܐܝ ܚܟܘܡܐ ܕܣܘܝܕ ܡܕܠܗ ܦܣܩܢܐ ܕܐܒܢ ܠܫܢܐ ܐܡܗܝܐ. ܐܠܐ 1977 ܡܥܒܪܗ ܐܘ ܩܢܘܢܐ ܠܚܝܐ. ܡܢ 1977 ܒܕܠܗ ܐܘ ܠܫܢܐ ܐܡܗܝܐ ܪܫܡܝܬ، ܐܒ بلدية ܟܠܗ ܒܕܠܗ ܟܘ ܡܩܪܝ ܐܘ ܠܫܢܐ ܐܡܗܝܐ ܒܓܘ ܕܣܘܝܕ. ܟܝܒܢ ܕܡܝܢܐ ܠܐ ܥܡܢ ܐܚܪ̈ܝܐ ܕܟܬܢܐ ܗܪ، ܟܘ ܥܝܫܝ ܗܘܘ ܗܪܟܐ ܒܘ ܣܘܝܕ. ܡܢ ܟܠ ܦܪܘܣ، ܠܐ ܥܡܢ ܐܚܪ̈ܝܐ ܟܠܗ. ܠܐ ܐܠܢ ܒܣ، ܠܐ ܥܡܐ ܟܠܗ. ܡܠܦܢܐ، ܐܕܘ ܗܘܟܐ ܬܪܡܝܬܬܐ ܓܠܒܐ ܪܒܬܘܝܐ، ܘܟܝܒܢ ܕܡܝܢܐ إنه أول نقلة ܒܚܕ ܡܢܛܪܘܬܐ ܕܐܘܪܝܦ، ܝܥܢܝ ܝܕܝܥܐ ܒܣ ܒܘ ܣܘܝܕ ܟܘ ܡܘܠܦܝ ܐܘ ܠܫܢܐ ܐܡܗܝܐ، ܐܘ ܠܫܢܐ ܣܘܪܝܝܐ. ܐܕܘ ܐܚܢܢ ܟܕ، ܝܥܢܝ ܐܝ ܚܣܪܝܕܢ ܐܚܢܢ ܟܕ ܥܡܐ ܕܟܬܢܐ ܗܪܟܐ ܥܡܐ ܐܬܘܪܝܐ ܣܘܪܝܝܐ، ܡܩܐ ܟܬܘܐ ܠܢ ܕܘܪܐ ܒܘ ܣܢܕܐ ܕܝ ܦܪܘܓܬܐ ܕܝ ܬܪܡܝܬܬܐ؟ ܗܝ، ܐܝܢܐ ܩܕ ܐܬܐ ܐܘ ܦܣܩܢܢܐ، طبعا ܐܝ ܣܘܝܕ ܡܦܬܟܪܠܗ، ܝܥܢܝ ܓܠܙܡ ܐܢܐ ܥܝܡܢ̈ܝ ܕܪܡܚܠ ܕܝܪܘܝ ܕܗܘܐ ܠܗ ܐܝ ܣܘܝܕ ܕܗܘܐ ܠܗ ܦܝܕܐ ܡܢܗ، ܝܥܢܝ ܠܐ ܓܠܙܡ ܕܡܛܢ ܕܡܝܢܐ ܢܫ̈ܐ ܢܘܟܪ̈ܝܐ ܓܡܫܕܪܝ ܐܫܟܬܐ ܬܢܝ ܕܝܠܝܦܝ، ܓܡܫܕܪܢܗ ܠܐ ܦܘܠܚܢܐ ܕܟܘ ܠܙܡ ܠܓܢ ܐܘ ܣܘܝܕ. ܘطبعا ܗܬܐ ܐܚܢܢ ܣܬܐ ܐܘ ܡܕܐ ܕܣܝܡ، ܝܥܢܝ ܟܬܠܢ ܐܚܢܢ ܟܕ ܡܠܦܢ̈ܐ، ܟܕ ܥܡܐ ܢܘܟܪܝܐ، ܐܚܢܢ ܣܬܐ ܣܢܕܠܢ ܐܝ ܬܪܡܝܬܬܐ، ܘܡܪܠܢ ܝܥܢܝ ܟܕ ܥܡܐ ܐܝܢܐ ܩܕ ܟܘܬܐ ܠܗܪܟܐ ܠܐ ܓܠܙܡ ܛܘܥܐ ܐܘ ܠܫܢܝܕܗ، ܐܝ ܡܪܕܘܬܝܕܗ، ܘܡܟܬܒ ܙܒܢܝܕܗ، ܗܢܐ ܡܕܐ ܐܘܠܨܝܐ، ܐܚܢܢ ܣܬܐ ܝܥܢܝ ܒܘ ܡܕܢܐ ܗܘܝ ܠܢ ܣܗܡܐ ܟܝܒܢ ܕܡܝܢܐ، ܝܥܢܝ ܐܘ ܕܩܕܪܝܢܐ، ܕܡܥܘܢܝܢܐ بشكل ܡܕܐ ܕܐܚܢܢ ܩܕܪܝܢܐ ܝܥܢܝ. ܡܠܦܢܐ ܓܒܪܝܐ، ܙܐ ܕܒܕܝܢܐ ܗܘܟܐ ܒܕܝܬܝܐ ܕܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ ܗܪܟܐ ܒܡܕܪ̈ܫܝܬܐ. ܙܐ ܒܕܝܢܐ إنه ܡܫܟܠ ܗܬܘ ܟܕ ܡܠܦܢ̈ܐ ܟܡܢܩܝܬܘ ܐܗ ܗܪܓܐ، ܠܦܘܬ ܡܢ ܟܡܢܩܝܬܘ ܠܐ ܝܠܘܦܐ. ܗܠܒܬ ܟܝܬܘ ܝܠܘܦܐ، ܐܘ ܟܝܒܢ ܗܬܐ ܕܡܫܓܠܝܢܐ ܠܒܬܪ ܟܕܥܝܢܐ ܟܝܬܘ ܢܥܝܡ̈ܐ ܕܟܬܢܐ ܒ12، 13 ܐܫܢ̈ܐ ܟܝܬܘ ܕܟܬܢܐ ܒܝܘܡܢܣܝܐ ܒܢ 15، 16 ܐܫܢ̈ܐ. ܡܫܟܠ ܟܡܢܩܝܬܘ ܐܗ ܗܪܓܐ ܕܘ ܬܘܠܝܦܐ؟ ܗܝ، ܓܠܙܡ ܚܕ ܕܙܠܗ ܡܘ ܡܕܐ ܕܟܬܝܘ ܡܬܡܝܫܢܐ concrete، ܝܥܢܝ ܡܘ ܡܕܐ ܕܢܥܝܡ̈ܐ ܕܟܘܕܥܝ ܠܗ. ܡܫܓܠܝܢܐ ܡܬܠܐ، ܠܐ ܬܝܘ ܣܢܝܩܘܬܐ، ܟܬܠܢ ܫܝܫܠܬܐ ܕܟܬܒܐ ܡܢ ܟܘܢ ܦܪܘܣ، ܟܡܩܪܝܢܐ ܡܝ ܨܦܪܐ ܕܛܒܐ، ܟܬܘܐ ܠܢ ܗܪܓܐ ܕܩܪܝܢܐ ܣܬܐ ܕܗܢܐ ܥܡ ܗܢܐ ܡܐ ܝܠܘܦܐ ܟܡܩܪܝܢܐ ܢܐ. ܒܣ ܠܐ ܬܝܘ ܐܘܠܨܝܘܬܐ ܐܥܠܝܢܐ ܕܟܬܒܝ ܡܬܠܐ ܕܡܢܛܝܢܐ ܟܬܒܐ ܡܘ ܐܬܪܐ ܕܡܠܦܝܢܐ ܐܦܐ. ܐܚܢܢ ܒܣܓܝܘܬܐ ܡܬܠܐ ܐܝܕܐ ܕܟܝܬܘ ܓܪܝ ܡܕܐ ܒܝܘܡܐ ܩܕܪܝܢܐ ܡܢܛܝܢܐ ܡܓܠܬܐ ܥܠ ܐܝ ܡܓܠܬܬܝ ܕܡܫܓܠܝܢܐ ܥܡ ܝܠܘܦܝܕܢ. ܝܥܢܝ ܠܐ ܬܝܘ ܗܢܐ، ܐܠܐ ܘܕܡܝܢܐ ܡܬܠܐ ܡܘ ܣܕܪܐ ܕܘܚܐ ܗܘܠ ܬܫܥܐ، ܝܥܢܝ ܟܡܩܪܝܢܐ، ܐܢܐ ܟܡܩܪܝܢܐ ܗܘܠ ܣܕܪܐ ܕܬܫܥܐ، ܒܣ ܟܬܝ ܚܒܪ̈ܢܐ ܣܬܐ ܟܡܩܪܝ ܒܬܪܝܢܝܬܐ، ܒܣ ܒܘ ܙܘܕܐ ܐܢܐ، ܝܥܢܝ ܟܬܠܝ ܢܣܝܘܢܐ ܒܝ ܡܕܪܫܬܐ ܕܡܝܢܐ ܫܪܘܝܬܐ ܟܡܝܢܐ، ܩܕܪܝܢܐ ܕܡܝܢܐ. ܠܬܝ ܥܣܩܐ ܡܠܦܢܐ، ܝܥܢܝ ܗܪܟܐ ܒܝ ܓܘܠܘܬܐ ܐܢ ܢܥܝܡ̈ܐ ܐܘ ܟܝܒܢ ܕܡܝܢܐ ܐܥܠܡܘܬܐ، ܓܠܒܐ ܥܣܩܐ ܝܐ ܕܗܘܐ ܡܗܘܐ ܫܩܠܐ ܐܥ ܡܝ̈ܐ، ܐܢ ܐܩܠܐ، ܝܥܢܝ ܕܝܠܢܐܝܬ ܝܢܐ ܩܕ ܕܗܘܐ ܡܕܐ ܕܝܠܢܝܐ، ܝܥܢܝ ܒܘ ܠܫܢܐ ܣܘܪܝܝܐ. ܠܬܝ ܥܣܩܐ ܠܫܢܟܘ ܗܬܘ ܚܕ ܡܠܦܢܐ؟ ܝܐ، ܗܝ ܟܠ ܦܠܚܢܐ ܟܬܠܗ ܥܣܩܘܬܐ ܘܟܬܠܗ ܣܬܐ ܡܕܐ ܕܟܬܝܐ ܡܣܝܡܢܐ ܒܣܝܡܐ ܕܟܦܠܚܝܢܐ ܥܡ ܢܥܝܡ̈ܐ. ܡܢ ܟܠ ܦܪܘܣܟܝܬܐ ܓܠܒܐ ܢܥܝܡ̈ܐ ܕܠܐ ܒܘ ܨܒܝܢܬܐ ܟܘܬܢ، ܐܝܡܐ ܐܘ ܒܒܬܐ ܟܐ ܡܐܠܨܢܐ ܕܕܘܬܢ ܕܩܪܢ ܐܘ ܠܫܢܐ ܣܘܪܝܝܐ. ܒܣ ܡܬܝܩܢܐ ܟܢܘܦܠ ܛܥܢܐ ܓܠܒܐ ܝܩܘܪܐ ܥܠ ܐܘ ܡܠܦܢܐ، ܕܢܘܚܬ ܠܝ ܫܘܝܘܬܐ ܕܘ ܢܥܝܡܐ، ܕܘ ܝܠܘܦܐ، ܘܕܡܪܚܡ ܐܘ ܗܪܓܐ ܒܘ ܢܥܝܡܐ. ܟܬܠܢ ܚܕ ܡܕܢ̈ܐ ܢܥܝܡ̈ܐ ܕܠܬܢܐ، ܕܡܝܢܐ ܒܘ ܨܒܝܢܬܐ ܕܟܘܬܢ ܕܐܝܡܐ ܐܘ ܒܒܬܐ ܟܡܐܠܨܢܐ، ܘܟܬܘ ܣܬܢܐ ܕܗܢܐ ܟܒܝܪܕܬܐ ܟܘܬܢ. ܒܣ ܠܐ ܟܚܙܢܐ، ܝܥܢܝ ܡܢ ܟܠ ܦܪܘܣܟܝܬܐ ܨܥܒܘܬܐ ܣܬܐ ܠܓܠܒܐ ܡܢ ܢܥܝܡ̈ܐ ܡܬܠܐ، ܐܝܢܐ ܩܕ ܕܘܬܐ ܠܘ ܬܫܬܐ، ܟܬܐ ܕܡܝܢܐ ܡܬܠܐ ܕܘܪܫܐ، ܟܕܪܫܝ ܓܝܪ ܡܘ ܙܒܢܐ ܕܝ ܡܕܪܫܬܐ، ܒܣ ܐܘ ܙܒܢܐ ܟܕܘܬܢ ܐܢܐ ܩܐ ܠܘ ܩܪܢ ܣܘܪܝܝܐ، ܗܬܝ ܟܘܝܐ ܟܝܟܐ ܚܕܡܬ ܡܘܪܝܐ ܡܩܒܠ ܕܚܕܕܐ، ܡܢܦܣܐ ܡܩܒܠ ܕܚܕܕܐ، ܗܬܝ ܟܘܝܐ ܨܥܒܘܬܐ ܠܓܢܢ، ܒܣ ܟܡܢܣܝܢܐ ܡܢ ܟܠ ܦܪܘܣܟܝܬܐ ܥܣܩܘܬܐ ܣܬܐ ܘܟܬܘ ܡܕܢ̈ܐ ܣܬܐ ܟܬܝܐ ܒܣܝܡܘܬܐ. ܠܟܕ ܙܐ ܟܝܒܢ ܫܝܢܐ إنه ܡܩܝܐ ܐܘ ܡܢܝܢܐ ܕܝܠܘܦ̈ܐ ܕܟܘܬܢ ܕܟܘܐ ܒܘ ܡܒܥܬܐ، إنه ܟܒܥܝ ܝܠܦܝ ܐܘ ܠܫܢܐ ܣܘܪܝܝܐ. ܕܘܡܢܟ ܐܘܫܪܘܠܘ ܠܬܠܝ ܕܡܝܢܐ statistic ܡܘ ܒܡܘ، ܝܥܢܝ ܒܣ ܗܬܘ ܚܕ ܡܠܦܢܐ ܟܚܙܝܬܘ ܡܫܟܠܝܐ ܐܘ ܒܣ ܡܫܘܬܦܢܬܐ. ܡܢ ܟܠ ܦܪܘܣ ܐܢܐ ܟܚܙܢܐ ܐܝ ܣܓܝܘܬܐ ܕܐ ܐܒܗ̈ܐ ܟܘ ܟܬܒܝ ܐܘ ܡܣܪܓܕܝ ܐܫܡܐ ܕܐ ܢܥܝܡܬܐ ܠܘ ܠܫܢܐ ܣܘܪܝܝܐ. ܒܣ ܟܠܙܡ ܟܝܬܘ ܩܢܘܢܐ، ܡܬܝܩܢܐ ܠܘ ܡܠܦܢܐ ܒܠܟܐ ܠܐ ܕܟܪܠܫ، ܗܝ ܠܓܘܪܢ ܕܘ ܩܢܘܢܐ ܕܘ ܣܘܝܕ، ܟܠ ܢܥܝܡܐ، ܘܠܘ ܒܠܟܐ ܠܬܝ ܐܘ ܫܘܠܐ ܣܬܐ، ܒܣ ܟܠ ܢܥܝܡܐ ܓܠܙܡ ܚܡܐ ܐܒܗ̈ܐ ܕܝܗ ܡܫܓܘܠܝ ܡܬܠܐ ܒܘ ܠܫܢܐ ܣܘܪܝܝܐ، ܕܚܘܝܩ ܠܗ ܕܩܪܐ ܐܘ ܠܫܢܐ ܣܘܪܝܝܐ. ܗܢܐ ܠܬܝܐ ܚܕܡܬ ܡܕܐ ܟܠ ܢܥܝܡܐ ܩܕܪ ܐܝܢܐ ܠܫܢܐ. ܒܣ ܒܬܪܝܢܝܬܐ، ܡܬܝܩܢܐ ܒܝ ܥܬܝܕܘܬܐ ܟܝܬ ܡܟܢܘܬܐ ܕܩܪܐ ܠܗ ܕܟܡܝܠܗ moderna språk. ܡܠܦܢܐ ܐܦܪܝܡ، ܙܐ ܐܕܘ ܗܠܒܬ ܐܕܝܥܝܢܐ إنه ܒܠܟܐ ܟܘܐ ܥܣܩܘܬܐ ܒܘ ܬܘܚܝܬܐ ܕܐ ܗܪܓܐ ܕܠܐ ܢܥܝܡ̈ܐ ܠܝ ܥܠܝܡܘܬܐ. ܙܐ ܟܝܒܢ ܥܒܪܝܢܐ ܒܕܐ ܬܝ ܙܬܪ إنه ܡܩܐ ܟܬܠܢ ܫܘܘܥ̈ܐ، ܝܥܢܝ ܟܡܐ ܫܘܘܥ̈ܐ ܟܬܠܢ ܒܘ ܫܘܘܥܐ ܘܡܩܐ ܟܚܙܝܬܘ إنه ܟܘ ܡܟܦܢ ܐ ܫܘܘܥ̈ܐ ܕܟܝܬܘ ܐܘ ܠܐ؟ ܗܝ ܫܪܘܠܘ ܐܢܝ ܟܘ ܚܘܝܩܐ ܡܢ ܟܠ ܓܘܕܐ، ܟܡܝܢܐ ܠܗ ܓܘܕܐ ܕܝܠܘܦ̈ܐ ܡܬܠܐ. ܐܢܐ ܩܐ ܗܕܐ ܣܬܐ ܡܢ ܟܪܟܘܬܐ ܠܟܪܟܘܬܐ ܟܘ ܦܪܩ، ܡܢ بلدية ܠبلدية طبعا ܟܝܬܘ ܦܪܫܘܢܐ ܪܒܐ. ܓܒܢ ܒܝ ܕܘܟܬܐ ܕܐܢܐ ܕܟܡܩܪܝܢܐ ܟܠ ܓܘܕܐ ܟܚܩ ܠܗ ܫܘܚܬܐ، 60 ܩܛܝܢܘܬܐ، ܘܒܝ ܫܒܬܐ ܢܩܐ. ܗܢܝ ܕܟܬܢܐ ܒܝ ܡܕܪܫܬܐ ܕܟܡܝܢܐ ܠܗ ܡܢ ܣܕܪܐ ܩܕܡܝܐ ܗܘܠ ܬܫܝܥܝܐ. ܝܥܢܝ ܟܡܢܩܢ ܠܦܘܬ ܕܘ ܡܢܝܢܐ ܐܘ؟ ܗܘ ܠܓܢ ܕܩܕܪܝܢܐ، ܝܥܢܝ ܐܘܒܝܢܐ ܗܪܓܐ، ܓܠܙܡ ܕܗܘܐ ܒܘ ܢܩܘܨܐ ܬܪܝ ܬܠܬܐ ܗܘܠ ܚܡܫܐ ܒܝ ܓܘܕܝܐ. ܡܕܪܫܘܬܐ ܠܬܠܢ ܝܠܘܦܢܝ، ܦܐ ܟܘ ܡܓܒܘܪܝܢܐ ܢܩܐ ܚܪܬܐ ܕܐܘܒܝܢܐ ܢܝ ܫܘܚܬܐ. ܘܒܝ ܫܒܬܐ ܢܩܐ ܚܕܐ. ܘܗܢܝ ܕܟܘ ܩܪܢ ܡܕܪܫܬܐ ܬܪܝܢܝܬܐ، لأن ܐܢܐ ܕܡܝܢܐ ܒܣ ܡܠܦܢܐ ܕܘ ܠܫܢܐ ܣܘܪܝܝܐ ܝܢܐ ܬܡܐ ܒܝ ܕܘܟܬܐ ܕܟܘܝܢܐ. ܦܐ ܐܢܐ ܟܡܘܕܢܐ ܐ ܝܠܘܦ̈ܐ ܡܘ ܣܕܪܐ ܩܡܝܐ ܗܘܠ ܠܝ ܫܬܐ ܚܪܝܬܐ ܕܝ ܬܪܝܢܝܬܐ gymnasium. ܗܢܝ ܕܟܬܢܐ ܒgymnasium ܟܘ ܚܩܐ 80 ܩܛܝܢܘܬܐ. ܐܢܐ ܟܡܫܓܠܢܐ ܕܘ، ܒܝ ܫܒܬܐ، نعم. ܒܝ ܫܒܬܐ. ܦܐ ܐܢܐ ܩܐ ܡܢ ܕܘܟܬܐ ܠܕܘܟܬܐ ܣܬܐ ܗܢܘ ܟܝܬܘ ܦܪܫܘܢܐ. ܠܦܘܬ ܕܡܝܢܐ ܕܝ ܕܡܟܢܘܬܐ ܕܟܘܢ ܒܝ بلدية، ܕܘܟܝܘܬܐ ܟܘ ܒܢܐ ܬܪܬܝ ܫܘܥ̈ܐ، ܘܕܘܟܝܘܬܐ ܒܣ ܫܘܚܬܐ ܝܘ. ܓܒܝܢܐ ܚܕ ܡܠܝ ܝܥܢܝ ܒܝ ܕܘܟܬܐ ܕܐܢܐ ܕܟܡܩܪܝܢܐ 80 ܩܛܝܢܘܬܐ ܝܢܐ ܠܟܠ ܓܘܕܐ. ܒܚܣܝܬܐ ܡܟܦܝܢܐ ܝܘ؟ طبعا ܗܢܘ ܡܕܐ ܟܘܕܥܝܢܐ ܟܠܝܢܐ ܠܬܝܘ ܡܟܦܝܢܐ، ܒܣ ܛܘܡܐ ܕܠܝܬܘ ܝܘ. ܛܘܡܐ ܕܠܝܬܘ ܝܘ، ܘܟܚܙܝܢܐ ܝܥܢܝ ܟܝܬܢ ܡܐ ܝܠܘܦ̈ܐ ܕܟܪܚܡܝ ܕܝܠܦܝ ܒܫܘܪܐ ܟܝܠܦܝ. ܘܗܢܝ ܕܠܐ ܟܪܚܡܝ ܡܢ ܣܝܡܝܢܐ ܠܬܝܘ ܡܟܦܝܢܐ ܝܥܢܝ. ܐܝܢܐ ܩܠܝܐ ܐܝ ܫܘܚܬܐ ܠܬܝܘ ܩܛܪܐ ܟܢܘܦܠܐ ܠܦܘܬ ܕܘ ܝܠܘܦܐ ܡܫܟܠ ܡܘ ܒܡܘ، ܡܘ ܒܡܘ ܝܠܗ. طبعا ܐܝܢܐ ܩܐ ܕܘ ܝܠܘܦܐ ܕܗܘܐ ܠܗ ܨܒܝܢܐ ܕܐܘܬܐ، ܚܕ ܟܐܡܪ ܐܘ ܪܗܓܐ ܕܪܚܡ ܕܝܠܦ، ܐܕܝܘܡ ܟܚܙܝܢܐ ܝܥܢܝ ܐܘ ܡܢܝܢܐ ܕܝܠܘܦ̈ܐ ܕܟܘܬܢ خاصة ܡܝ ܡܕܪܫܬܐ ܬܪܝܢܝܬܐ ܡܝ gymnasium، ܟܙܘܝܕ ܘܠܐ ܟܢܘܩܨ، ܐܘ ܡܕܐ ܡܦܨܚܘܢܐ ܝܘ غلبة. طبعا ܗܢܝ ܣܬܐ ܟܘܡܝܕܝ ܦܘܚܘܡܐ ܣܗܕܘܬܐ ܒܘ ܡܕܐ ܕܟܘܩܘܪܢ. لأن ܐܚܢܐ ܠܦܘܬ ܕܘ ܡܕܐ ܕܟܘܡܛܠܒ ܡܢܢ، ܐܘ ܝܘܠܦܐ ܟܒܥܐ ܩܘܪܠܗ ܐܬܠܬ ܫܢܢ̈ܐ ܕܟܙܠ جمناسيوم، ܟܠ دورة ܡܢܝ، ܟܠ ܟܘܫ ܡܢܝ، ܟܬܠܗ ܦܘܚܘܡܝܕܐ، إذا ܩܪܠܗ ܐܬܠܬ ܫܢ̈ܐ على ܚܕܘܕܐ ܟܡܝܕܝ تقريبا ܩܘܪܒܐ ܕ250 ܦܘܚܘܡܐ ܒܣܗܕܘܬܐ ܕܘ ܠܫܢܐ ܐܡܗܘܝܐ. ܘܗܢܐ عينا ܝܘ ܓܒܝܢܐ، ܠܐ ܠܫܢ̈ܐ ܟܠܗ، ܠܐ ܟܘ ܒܣ ܠܘ ܣܘܪܝܝܐ. ܝܥܢܝ ܠܝܬܘ ܡܟܘܢܐ ܕܡܝܬܘܙܬܝ ܐܘ ܡܢܝܢܐ ܕܫܘܥܐ ܒܫܘܐ؟ ܗܝ، ܝܥܢܝ ܒܘ ܩܢܘܢܐ ܡܕܐ ܠܝܬܘ ܕܟܐܡܪ ܐܠܗ ܟܬܘܢ ܬܪܬܝ ܫܘܥܐ، ܗܝܘ ܟܦܘܫ ܥܠܝ ܟܪܚܘܬܐ، ܡܩܐ ܡܟܢܘܬܐ ܟܘܒܢ، ܝܥܢܝ ܐܢ ܢܦܩܘܬܐ ܕܟܙܐ ܥܠܝܗ، طبعا ܟܠ ܟܪܚܘܬܐ ܠܝܬܐ ܡܟܢܘܬܐ، ܝܥܢܝ ܒܝܕܘܬܝܗ، ܦܡܘܚܐ ܠܓܘܪܢ ܕܘ ܐܝܩܘܢܘܡܝܬܐ ܟܘܒܠܢ ܩܕ ܟܘܡܐ ܫܘܥܢܝ. ܝܥܢܝ ܩܝ ܫܘܥܬܐ ܚܕܐ، ܩܝ ܠܐ ܟܡܝܣܡܝ ܟܒܢ ܕܡܝܢܐ 15 ܩܛܝܢܬܐ، ܒܣ إنه ܕܘܢ ܐܪܒܥܐ ܚܡܫܐ ܝܘܡܐ ܒܘ ܫܘܥܐ. ܠܐ ܬܝܘ ܛܒܬܪ ܡܕ ܕܘܐ ܬܪܝ ܫܘܥܐ ܒܘ ܫܘܥܐ ܟܠܗ؟ ܗܘ غلبة ܟܬܘܐ ܫܦܝܪܐ ܚܕ ܚܘܙܠܗ ܡܬܠܐ ܟܠ ܝܘܡܐ. طبعا ܩܐ ܓܘܕܢܝ، ܕܡܝܢܐ ܟܘܕ ܡܪܠܗ ܠܘ ܡܠܦܢܐ، ܟܝܬ غلبة ܡܕܢ̈ܐ ܕܟܓܪܫܝ ܐܝ دقة ܕܘ ܝܘܠܦܐ. ܦܟܬܠܗ ܕܘܪܫܐ ܡܬܠܐ ܕܘ football، ܟܬܠܗ ܕܘܪܫܐ ܕܝ موسيقى، ܟܬܠܗ ܕܘܪܫܐ ܕܓܝܪ ܡܕܢ̈ܐ. ܦܐܚܢܐ ܟܡܕܝܢܐ ܡܨܪܝܐ ܒܓܠܒܐ، ܡܨܪܝܐ ܒܓܠܒܐ ܡܕܢ̈ܐ ܘܠܫܢܐ ܘܬܩܪܝܐ ܕܘ ܠܫܢܐ ܒܡܕܪܫܘܬܐ، ܟܘܕ ܟܡܩܪܝܢܐ ܠܥܕܐ، ܠܐ ܬܝܘ ܥܒܝܪܐ ܒܓܘܗ ܕܝ ܬܚܪܙܬܐ ܝܘܡܢܝܬܐ ܕܘ ܝܘܠܦܐ. ܐܚܢܐ دايما ܟܡܕܝܢܐ ܠܗ ܒܬܪ ܡܕ ܡܚܠܨ ܠܗ ܐܗܪ ܓܝܕܐ ܚܪܘܐ. ܡܠܦܢܐ ܫܡܥܘܢ، ܥܕܐ، ܐܢܐ ܟܚܙܝܢܐ ܓܠܒܐ ܥܣܩܘܝܐ ܕܡܨܪܬ ܐܣܘܪ̈ܐ ܥܡ ܡܢܐ ܥܝܡ̈ܐ ܐܘ ܥܠܝܡ̈ܐ ܕܗܘܢ ܗܪܟܐ ܒܓܠܘܬܐ. ܠܐ ܬܝܘ ܥܣܩܐ ܠܫܢܟܘ ܗܬܘ ܟܕ ܡܠܦܢܐ ܕܛܘܪܝܬܘ ܠܢ إنه ܕܪܚܡܝ ܐܘ ܗܪܓܐ ܕܘ ܠܫܢܐ ܣܘܪܝܝܐ؟ ܝܥܢܝ ܘܠܝܬܐ ܝܩܪܬܐ ܝܐ ܥܠܝܟܘ. ܗܬܐ ܐܝ ܘܠܝܬܝܕܢ ܝܘ، ܟܝܬܘ ܫܪܘܠܐ ܡܕܐ ܕܡܪܠܟ، ܟܝܬܘ ܥܝܡ̈ܐ ܝܢܐ ܩܕ ܟܘܬܢ ܠܘ ܣܘܪܝܣܝܕܝܢܐ، ܝܥܢܝ ܓܠܘܙܡ ܡܪܚܡܝܢܐ ܒܩܡܝܬܐ ܐܘ ܗܪܓܐ ܕܟܘܒܝܢܐ ܡܪܚܡܝܢܐ ܐܘ ܠܫܢܐ ܒܢܗ، ܡܫܓܘܠܝܢܐ ܥܡܝܗ دايما positive ܥܠ ܐܘ ܠܫܢܐ، ܡܦܗܡܝܢܐ ܠܢ ܩܝ ܓܠܘܙܡ ܩܘܪܢ ܐܘ ܠܫܢܐ. ܝܥܢܝ ܠܡܢܝܘ ܐܘ ܠܫܢܐ. ܩܪܐ ܠܗ، ܝܥܢܝ ܠܡܢܝܘ ܐܝܢܐ ܩܕ ܦܗܡ ܐܘ ܝܘܠܦܐ، ܕܦܗܡ ܩܝ ܩܘܪܐ، ܐܝܢܐ ܩܝ ܟܘܪܚܡ ܐܘ ܠܫܢܐ ܣܬܐ. ܝܥܢܝ ܟܝܬ ܟܕ ܒܠܟܐ ܚܒܪ̈ܢܝ ܡܪܗ، ܟܝܬ ܗܢ ܡܐ ܒܒܘܢܐ ܟܡܝ okay ܐܘ ܥܝܡ̈ܐ ܟܒܝܢܐ ܡܩܪܝܢܐ ܠܗ ܣܘܪܝܝܐ، ܠܫܢܐ ܐܡܗܘܝܐ. ܒܣ ܐܘ ܢܥܝܡܐ ܠܐ ܟܘܒܥܐ. ܐܢܐ ܩܐ لجنة ܩܘܕܪܝܢܐ ܡܪܚܡܝܢܐ ܐܘ ܠܫܢܐ ܒܘ ܢܥܝܡܐ، ܩܘܕܪܝܢܐ ܡܕܐ pedagogy ܡܫܓܘܠܝܢܐ ܥܡܝܗ ܡܦܗܡܝܢܐ ܠܗ ܡܩܐ ܝܘܬܪܢܐ ܟܬܠܗ ܐܘ ܠܫܢܐ ܐܡܗܘܝܐ. ܝܥܢܝ ܟܬܟܘܢ ܡܕܢ̈ܐ ܟܘܣܝܡܝܬܘ ܠܢ، ܝܥܢܝ ܩܝ ܟܡܫܓܘܠܢ إنه ܓܠܒܐ ܥܣܩܘܝܐ ܛܘܪܬ إنه ܐܘ ܢܥܝܡܐ ܥܕܐ ܠܐ ܬܝܘ مجبور ܕܘܬܐ ܕܝܘܠܦ ܐܘ ܠܫܢܐ ܣܘܪܝܝܐ. ܒܣ ܗܘ ܟܘܬܐ، ܢܩܕ ܟܘܐ ܒܘܡܐ ܒܥܝܕܐ. ܗܬܘ ܝܥܢܝ ܟܘܚܠܩܝܬܘ ܡܕܐ ܓܝܪ ܡܐ ܕܡܝܬܘ ܠܢ إنه ܒܠܟܐ ܡܕܐ ܓܠܒܐ ܐܘܠܨܘܝܐ ܕܐܚܢܐ ܕܡܫܓܠܝܢܐ ܐܘ ܠܫܢܐ ܣܘܪܝܝܐ ܕܢܛܪܝܢܐ ܠܗ. ܟܬܟܘܢ مسائل ܟܘܣܝܡܝܬܘ ܠܢ؟ ܗܝ ܫܪܘܠܐ ܟܘܣܝܡܝܢܐ ܕܡܝܢܐ ܒܗܪܓܐ ܐܝܢܐ ܩܕ ܟܘܒܝܢܐ ܠܢ، ܡܝܢܐ ܐܝ ܥܠ ܡܪܕܘܬܐ ܠܐ ܒܣ ܠܫܢܐ ܟܘܒܝܢܐ ܐܚܢܐ. ܟܘܡܫܓܘܠܝܢܐ ܥܠ ܡܪܕܘܬܐ، ܥܠ مكتب ܙܒܢܐ، ܥܠ ܥܝܕܐ، ܐܡܐ ܕܘܢܢܝ ܟܠܗ ܟܘܡܫܓܘܠܝܢܐ ܠܢ ܒܡܕܪܫܬܐ ܘܡܠܦܝܢܐ ܠܢ ܠܐ ܝܘܠܦܐ ܕܟܘܬܢ ܣܝܕܝܢܐ. ܒܣ ܐܝ ܐܘܠܨܘܝܘܬܐ ܕܟܝܬܘ لجنة ܐܘ ܝܘܠܦܐ ܕܪܚܡ ܕܩܘܪܐ ܐܘ ܠܫܢܐ ܐܡܗܘܝܐ ܡܘ ܒܝܬܐ ܟܡܫܪܐ. ܗܫ ܗܘ ܢܥܝܡܐ ܡܩܕ ܡܫܪܐ ܒܡܕܪܫܬܐ، ܓܠܘܙܡ ܐܘ ܢܥܝܡܢܐ ܡܫܪܐ ܟܡܝܢܐ ܠܗ ܒܓܢܪ ܫܒܪܐ. ܐܝܢܐ ܩܕ ܡܘܝܕ ܒܓܢܪ ܫܒܪܐ، ܒܘܬܪ ܟܕ ܨܘܠܚ ܕܪܓܐ ܕܪܓܐ ܕܘܬܐ ܠܡܕܪܫܬܐ ܐܝܢܐ ܩܝ ܐܘ ܢܥܝܡܐ ܟܘܪܚܡ. ܒܣ ܐܚܢܐ ܐܝ ܘܠܝܬܝܕܢ ܕܠܐ ܡܥܣܩܝܢܐ، ܕܠܐ ܣܝܡܝܢܐ ܗܪܓܐ ܥܣܩܐ، ܣܝܡܝܢܐ ܗܪܓܐ ܠܦܘܬ ܐܢ ܢܥܝܡܐ ܡܩܐ ܩܘܕܪܝ، ܐܝ ܡܟܘܢܘܬܬܐ ܕܘܒܝܢܢ ܐܝܢܐ ܩܝ ܐܘ ܢܥܝܡܐ، ܝܥܢܝ ܠܐ ܟܙܘܝܥ ܡܘ ܠܫܢܐ، ܐܝܢܐ ܩܝ ܟܘܝ ܠܓܘܪܢ ܠܦܘܬ، ܝܥܢܝ ܕܝ ܡܟܘܢܘܬܝܕܐ. ܡܘܚܐ ܟܡܪܢܐ، ܐܚܢܐ ܐܝ ܘܠܝܬܝܕܢ ܝܘ ܕܘܝܢܐ pedagogy، ܝܥܢܝ ܟܕ ܥܕܐ ܕܡܘܠܦܝܢܐ، ܡܪܚܡܝܢܐ ܠܢ ܩܝ ܓܠܘܙܡ ܩܘܪܐ ܐܘ ܠܫܢܢܐ، ܐܘ ܠܡܢܝܘ ܐܘ ܠܫܢܐ. ܡܠܦܢܐ ܓܒܪܝ، ܗܠܒܬ ܗܬ ܡܠܦܢܐ ܗܬ ܕܘ ܠܫܢܐ ܣܘܪܝܝܐ ܗܪܟܐ ܒܡܕܝܢܬܐ ܕܝܘܬܒܘܪܝ. ܟܬܟܘܢ ܝܥܢܝ ܟܕ statistic ܐܘ ܟܘܚܫܒܝܬܘ ܡܩܐ ܟܬܟܘܢ ܝܘܠܘܦܐ ܐܝ ܟܒܥܢ ܕܡܝܢܐ ܐܢ ܢܥܝܡ̈ܐ ܐܘ ܕܟܬܢܐ ܥܠܝܡ̈ܐ؟ ܟܬܟܘܢ ܡܢܝܘܢܐ؟ ܗܢܝ ܕܟܙܢܢ ܠܡܕܪܫܬܐ. ܟܬܠܢ ܙܕ ܡܐ 350 ܝܘܠܘܦܐ ܟܬܠܢ، ܐܚܢܐ ܬܠܬܐ ܡܠܦܢ̈ܐ ܝܢܐ. ܟܡܩܪܝܢܐ 350 ܝܘܠܘܦ̈ܐ ܟܘܕܪܫܝ ܐܘ ܠܫܢܐ ܣܘܪܝܝܐ. ܟܩܪܢ ܐܘ ܠܫܢܐ ܣܘܪܝܝܐ. ܘܗܬܝ، ܝܥܢܝ، ܟܘܕܥܝܢܐ ܗܬܝ 100 ܒ100، ܒܣ ܥܠܡܬܝ ܣܬܢܐ، ܐܚܢܐ ܟܡܗܝܡܢܝܢܐ ܐܘ ܬܘܠܝܦܐ ܕܐܘ ܠܫܢܐ ܟܠܙܡ، ܝܥܢܝ، ܕܠܘܚܡ ܠܘܣܪܓܘܕܐ ܡܬܠܐ ܕܝ ܡܕܪܫܬܐ، ܓܠܒܐ ܢܩܒܐ ܕܡܝܢܐ ܡܬܠܐ ܢܥܝܡܐ ܟܡܝ ܐܘ ܙܒܢܢܐ ܐܘ ܥܕܢܢܐ، ܝܥܢܝ، ܠܐ ܟܠܘܚܡ ܐܠܝ ܠܩܘ ܥܕܢܐ ܕܐܬܝܢܐ ܒܘ ܙܒܢܢܐ، ܓܠܒܐ ܢܩܒܐ ܕܐܚܢܐ ܚܕܐ ܡܠܦܢܐ ܡܬܠܐ ܟܕܡܢܐ ܠܚܒܪܡ ܕܝܕܝ، ܟܒܥܢܐ، ܝܥܢܝ، ܚܕܡܬ ܕܗܕ ܡܝܕܬ ܐܝܓܘܕܬܝ، ܐܘܢܐ ܟܡܝܕܢܐ ܐܝܓܘܕܬܝ، ܓܒܘܢ ܐܘ ܙܒܢܐ ܕܦܘܚܡ، ܝܥܢܝ، ܕܡܛܐ، ܕܐܬܐ ܠܚܕܘܕܐ. ܓܠܒܐ ܢܩܒܐ، ܝܥܢܝ، ܗܘܟܐ ܟܘܝܐ ܒܝܢܬܝܢܐ. ܒܣ ܩܪܝ ܘܠ 300، 350، ܗܢܐ ܟܡܐ ܡܓܓܢܐ ܗܢܝ ܐܡܐ ܥܪܒܝܐ ܝܢܐ. ܐܠܐ ܟܡܬܝܩܢܐ، ܡܓܓܠܝ ܟܬܠܝ ܐܣܘܪܝܐ ܓܠܒܐ ܥܡ ܚܕ ܚܒܪܐ ܕܟܬܝܘ ܟܡܩܪܐ ܐܘ ܠܥܙܐ ܡܕܢܚܝܐ، ܗܝ ܣܬܢܐ ܟܬܠܗ ܩܪܝ ܘܠ 150 ܝܘܠܘܦ̈ܐ ܟܠ ܣܬܢܐ ܟܩܪܢ، ܝܥܢܝ. ܗܪܟܐ ܒܝܬܘܒܘܪܝܐ. ܒܝܬܘܒܘܪܝܐ. ܡܠܦܢܐ، ܡܢ ܦܪܫܘܢܐ ܟܝܬܘ ܒܗܪܓܐ ܕܐܢ ܢܥܝܡ̈ܐ ܘܕܝ ܥܠܝܡܘܬܐ؟ ܗܠܒܬ ܟܝܬܘ ܓܠܒܐ ܦܪܫܘܢܐ ܒܝܢܬܝܗܝ، ܒܣ ܡܫ ܟܠ ܟܘܣܝܡܝܬܘ ܠܢ. ܗܝ، ܡܢ ܟܠ ܦܪܘܣ ܟܝܬܘ، ܠܐ ܟܩܕܪܢܐ ܕܡܓܓܢܐ ܡܟܬܒ ܙܒܢܐ ܥܡ ܢܥܝܡܐ ܕܟܙܐ ܠܘܣܕܪܐ ܕܘܚܕ ܘܕܬܪܝ ܘܕܬܠܬܐ. ܗܢܝ ܕܘܚܕ ܘܕܬܪܝ ܘܕܬܠܬܐ، ܡܢ ܟܠ ܦܪܘܣ ܫܘܪܝܐ ܚܕ ܡܠܦܐ ܐܢ ܐܬܘܬܐ، ܐܡ ܚܒܪ̈ܐ ܕܟܬܢܐ ܩܪܝ ܘܐ ܐܠܗ ܕܟܬܢܐ ܕܟܘܚܘܝܢܐ ܒܘ ܒܝܬܐ. ܟܡܣܬܥܡܠܝܢܐ ܟܠ ܝܘܡܐ. ܐܦܐ ܓܠܒܐ ܒܘ ܒܝܬܐ ܗܬܝ ܚܕܘ. ܒܣ ܐܝܢܐ ܩܕ ܕܒܝܢܐ ܠܐ ܣܕܪܐ ܡܢ 5، 6، 7 ܘܗܘܠܐ 9، ܗܢܝ ܟܡܓܓܘܠܝܢܐ ܡܢ ܟܠ ܦܪܘܣ ܡܟܬܒ ܙܒܢܐ، ܡܪܕܘܬܐ، ܚܬܐ ܥܝܕ̈ܐ ܘܒܘܫܟܠܢܐ. ܒܣ ܕܡܝܢܐ ܡܬܠܐ ܓܠܒܐ ܡܢ ܢܥܝܡ̈ܐ ܟܚܘܙܢ ܐܘ ܙܒܢܐ ܕܬܡܢܝ، ܐܚܢܐ ܒܝܬܘܒܘܪܝ ܬܡܢܝ ܩܛܝܢܘܬܐ ܟܡܩܪܝܢܐ، ܠܐ ܐܫܬܝ ܩܛܝܢܘܬܐ ܚܕ ܕܟܘܬܐ، ܟܚܘܙܝܢܐ ܐܘ ܙܒܢܢܐ ܓܠܒܐ ܥܣܩܐ، ܡܓܒܘܪ ܦܠܓܝܢܐ ܐܘ ܙܒܢܢܐ، ܟܡܝܠܨܝܢܐ ܕܦܠܓܝܢܐ ܐܘ ܙܒܢܢܐ، ܩܡܝܬܐ ܟܫܡܥܢܐ ܥܠ ܐܘ ܝܘܠܘܦܐ، ܒܬܟܐ ܟܕܒܢܐ ܐܝܕܐ ܗܪܓܐ ܚܬܐ، ܒܬܟܐ ܒܘ ܚܘܬܐ ܝܐ ܟܙܡܪܝܢܐ ܙܡܪܬܐ، ܐܘ ܣܬܟ ܡܚܟܝܢܐ ܢܐ ܬܫܥܝܬܐ ܕܟܬܠܢ، ܘܒܘܫܟܠܢܐ ܡܫܒܥܝܢܐ ܐܘ ܙܒܢܐ ܐܝܕܢ ܐܥܡܝܐ ܝܥܢܝ. ܡܢ ܫܡܘܢܐ ܟܘ ܡܢ ܥܕܐ ܐܝܙܐ ܕܡܫܓܠܝܬܘ ܥܠ ܬܫܥܝܬܐ ܡܕܐ، ܐܘ ܟܕ ܡܫܓܠܝܬܘ ܥܠ، ܐܝܙܐ ܠܐ ܢܥܝܡ̈ܐ ܘܠܝ ܥܠܝܡܘܬܐ. ܡܢ ܫܡܘܢܐ ܟܘ ܡܚܬܝܬܘ، ܝܥܢܝ ܫܡܘܢܐ ܕܝܕܢ ܕܘ ܥܡܝܕܢ ܐܘ ܡܢ ܟܠ ܦܪܘܣ، ܡܢ ܟܠ ܦܪܘܣ، ܓܠܒܐ ܡܢ ܬܫܥܝܬܐ ܕܟܬܢܐ ܒܫܡܐ ܕܘ ܥܡܝܕܢ، ܡܠܟܝܘ، ܠܚܕܘܝܘ، ܕܢܚܘܝܘ، ܢܝܢܘܣܝܘ، ܣܪܓܘܢܝܘ، ܒܘܫܟܠܢܐ ܡܢ ܟܠ ܦܪܘܣ ܥܠ ܬܫܥܝܬܐ، ܐܘ ܫܡܘܠ ܡܢ ܡܢܘܢ، ܟܬܠܢ ܓܠܒܐ ܡܢܝ ܕܟܘ. ܡܠܦܢܐ، ܡܩܐ ܐܘܠܨܘܝܐ ܕܡܥܒܪܝܢܐ ܐܢ ܫܡܘܢܐ ܕܢ ܐܚܢܐ ܚܕ ܥܡܐ ܒܗܪܓܐ ܕܢ ܗܪܟܐ ܕܟܬܢܐ ܒܓܠܘܬܐ؟ ܗܝ ܐܘ ܫܡܐ ܟܡܚܘܐ ܥܠ ܗܝܘܬܐ ܕܘ ܒܪܢܫܐ. ܐܘ ܒܪܢܫܐ ܕܠܘܕܥ ܡܘ ܫܡܐ ܕܡܝܫܚ ܡܬܠܐ ܕܡܪܢܐ ܕܡܚܬܢܐ ܫܡܝ ܫܡܐ ܐܘ ܪܝܦܝܐ، ܐܝܢܐ ܩܝܐ ܐܘ ܢܥܝܡܝܕܝ ܚܕ ܕܐܘܕ ܡܠܟ ܡܠܚܐ ܘܒܚܕܢܐ ܩܕ ܛܘܥܝ ܐܘ ܡܟܬܒ ܙܒܢܐ ܕܐ. ܒܣ ܐܝܢܐ ܩܕ ܡܚܬܢܐ ܡܬܠܐ ܫܡܐ ܕܫܡܝܪܡ ܐܘ ܕܡܝܢܐ ܡܬܠܐ ܢܝܢܘܣ ܐܘ ܣܪܓܘܢ، ܗܢܝ ܝܕܝܥܐ ܝܢܐ ܕܟܬܢܐ ܡܝܒܝܬܝ ܠܘ ܡܟܬܒ ܙܒܢܝܕܝ، ܠܘ ܥܡܝܕܝ، ܘܒܘܫܟܠܢܐ. ܒܣ ܠܐ ܒܠܚܘܕܐ ܫܡܘܗ̈ܐ ܐܘܡܬܢܝ̈ܐ، ܟܬܠܢ ܫܡܘܗ̈ܐ ܬܘܕܝܬܢܝ̈ܐ ܣܬܐ ܚܕ ܡܪܠܢ ܝܥܢܝ ܝܘܚܢܢܝܘ، ܒܪܨܘܡܘܝܘ، ܠܚܕܘ ܒܘܫܟܠܢܐ، ܝܥܢܝ. ܒܠܟܐ ܐܘܟܐ ܕܪܒܘܝܐ ܣܬܐ ܠܓܢ ܕܘܢ ܒܥܝܢܝ ܫܝܫܠܬܐ ܐܘ ܡܢܕܝ ܕܟܘܝܠܦܝ ܠܗ ܒܘ ܒܝܬܐ، ܒܥܝܬܐ، ܥܡ ܚܒܪ̈ܢܐ، ܥܡ ܐܗܠܝܕܢ، ܒܡܕܪܫܬܐ ܣܬܐ. ܟܘܐ ܟܠ ܡܕܐ ܐܘܟܐ ܡܨܪܐ ܒܚܕܘܕܐ. ܡܢ ܟܠ ܦܪܘܣ ܗܝ ܟܠܙܡ، ܐܣܘܪ̈ܐ ܓܠܒܐ ܐܘܠܨܘܝܐ ܝܢܐ ܕܐܚܢܐ ܩܛܪܝܢܐ ܥܡ ܐܡܐ ܘܒܒܐ ܘܕܝܠܢܐܝܬ ܡܚܟܝܢܐ ܠܐ ܐܒܗ̈ܐ ܡܢ ܐܗܪܓܐ، ܡܢ ܣܡܠܝ، ܩܝܐ ܣܡܠܝ. ܓܠܒܐ ܢܩܒܐ ܕܟܘܬܢ ܝܘܠܘܦܐ، ܡܬܠܐ ܟܡܝ ܡܠܦܢܐ، ܐܡܝ ܡܫܝܠܐ ܐܝ ܕܪܒܐ، ܝܥܢܝ ܚܕܡܬ ܩܝܐ ܟܡܬ ܐܘ ܡܝܕܢܐ. ܡܓܒܘܪܢܐ ܕܡܢܐ ܡܬܠܐ ܕܗܘܝܠܝ ܡܩܪܚܢܐ ܕܡܚܘܝܢܐ ܠܐܡܐ ܘܒܒܐ، ܝܥܢܝ ܩܝܐ ܟܡܠܦܢܐ ܒܘܫܟܠܢܐ، ܝܥܢܝ. ܡܠܦܢܐ ܐܦܪܝܡ، ܡܫܟܠ ܟܘ ܡܠܩܝܬܘ ܐܡ ܡܠܦܢ̈ܐ ܕܘ ܠܫܢܐ ܣܘܪܝܝܐ؟ ܗܠܒܬ، ܝܥܢܝ، ܐܝܙܐ ܕܘܠܟܘܢ 350 ܝܘܠܘܦܐ، ܝܥܢܝ، ܚܕ ܡܠܦܢܐ ܟܘ ܡܘܠܦ ܐܘ ܡܫܟܠ ܢܐ؟ ܗܘ ܝܕܝܥܐ طبعا ܒܝܢ ܐܘ ܥܡܝܕܢ، ܥܠ ܐܝ ܕܘܥܐ ܕܟܬܢܝ ܐܘ ܠܫܢܐ ܣܘܪܝܝܐ، ܟܡܒܢܘܝܐ ܐܕܝܘܡ ܥܠ ܨܘܬܐ. ܒܠܟܐ ܗܠܟܐ ܒܓܠܘܬܐ. ܗܘܟܐ ܒܓܠܘܬܐ. حتى ܒܢܬܪ̈ܘܬܝܕܢ ܒܫܪܪܐ، ܝܥܢܝ، ܐܘ ܡܢܝܢܐ ܕܐܡ ܡܠܦܢ̈ܐ ܓܠܒܐ ܢܩܘܨܘܝܐ ܓܒܝܢܐ. ܐܝܕܐ ܡܠܦܢܐ ܩܪܐ ܠܗ ܡܬܠܐ ܒܘ ܐܬܪܐ، ܘܟܘܕܥܝ ܚܘܬ ܟܐܡܪ ܟܬܠܗ ܣܗܕܘܬܐ ܫܦܝܪܬܐ ܡܒܪܘܝܐ. ܟܡܢܩܢ ܐܘ ܡܠܦܢܘܐ ܠܐܢܐ ܥܝܡܬ̈ܐ، ܘܒܬܪ ܟܡܩܕܡܝ ܒܘܥܘܬܐ طبعا ܠܝ ܟܪܚܘܬܐ، ܐܝܕܐ ܟܝܬ ܣܢܝܩܘܬܐ ܕܡܠܦܢܐ، ܘܐܢܐ ܐܒܗ̈ܐ ܟܡܥܕܪܝ طبعا ܐܘ ܡܠܦܢܢܐ، ܟܘܠܗ حاصل ܐܘ ܡܠܦܢܢܐ، ܝܥܢܝ ܟܝܒܝ ܕܘ ܡܢܘ ܒܡܘ ܡܘ ܐܝܢܐ ܩܝܘ ܡܠܦܢܐ ܩܘܬ ܠܗ ܐܘ ܫܘܓܠܐ. ܥܠ ܟܘܡܢܘ ܝܥܢܝ ܠܝܬ ܡܠܦܢ̈ܐ غلبة، فاحنا مجبور ܟܡܝܕܝܢܐ ܐܡ ܡܠܦܢ̈ܐ ܕܟܬܢܐ ܟܫܝܪ̈ܐ ܘܕܟܘܕܥܝ ܐܘ ܠܫܢܐ ܣܘܪܝܝܐ. ܘܟܡܬܝܩܢܘ ܝܥܢܝ ܒ195 ܐܕܝܘܡ ܡܢ ܡܠܦܢ̈ܐ ܐܝܕܢ ܟܠܗ ܩܪܐ ܠܗ ܒܘ ܐܬܪܐ ܘܟܘܕܥܝ ܐܘ ܠܫܢܐ ܣܘܪܝܝܐ ܒܕܪܓܐ غلبة ܫܦܝܪܐ. طبعا ܟܝܬܘ ܒܬܪ ܟܡܘ ܫܪܛܐ ܠܓܢ ܚܕ ܡܟܡܠ ܠܗ ܕܡܘ ܕܡܠܦܢܐ ܕܗܘܐ ܪܘܫܡܝܐ ܒܝ ܟܪܚܘܬܐ، ܐܘ ܒܝ ܚܕ ܡܢ. ܗܘ ܝܥܢܝ ܟܠܙܡ ܕܪܫ ܒܝ ܡܕܪܫܬܐ ܣܘܝܕܝܬܐ ܘܡܚܠܨ ܐܝܘ ܡܢܣܝܐ. ܗܘܟܐ ܗܝ ܕܡܝܢܐ حسب ܕܘ ܡܠܦܢܐ. ܐܘܢ ܡܪܒܝܢܘ ܗܪܟܐ ܒܘ ܣܘܝܕ. ܝܥܢܝ ܐܘ ܡܕܐ ܕܛܠܒܐ ܡܢܝ ܕܐܘܕܥܢܘ ܐܘ ܠܫܢܐ، ܩܡܝܬ ܐܘ ܠܫܢܐ ܣܘܪܝܝܐ، ܥܠ ܕܟܡܩܪܝܢܘ ܐܝܒܗ، ܒܬܪ ܐܝܕܐ ܟܘܒܝܢܘ ܡܥܕܪܢܘܬܐ ܒܗܪܓܐ، ܒܡܠܘܐ ܕܘܢܘ، ܐܝܕܐ ܡܘ ܡܬܡܬܝܟܝܘ، ܐܝܕܐ ܡܝ ܦܝܙܝܐ ܘܡܝ غير ܡܕܘܢܐ، ܟܠܙܡ ܕܗܘܐ ܠܝ ܣܘܝܕܝ ܠܘ ܕܪܓܐ ܕܒ، ܕܒܝܬ ܝܥܢܝ، ܗܢܘ ܟܠܙܡ ܡܚܠܨܢܘ ܠܗ ܠܓܢ ܕܩܘܕܢܘ ܡܕܢܘ، ܝܥܢܝ ܕܗܘܝܢܘ ܡܠܦܢܐ ܪܘܫܡܝܐ. ܟܝܒܝ ܒܥܝܢܝ ܙܒܢܘ ܗܘܝܢܘ ܡܠܦܢܐ، ܒܣ ܠܬܢܘ ܡܠܦܢܐ ܪܘܫܡܝܐ. ܐܝ ܡܥܢܝ ܕܐܟ ܕܘܬܐ ܐܕܝܘܡ ܚܕ ܡܠܦܢܐ ܟܬܠܗ ܣܗܕܘܬܐ، ܟܬܘܦܩ ܠܝ ܐܘܢ ܘܟܡܘܦܩ ܠܝ ܡܘ ܫܘܓܠܐ ܘܟܡܘܕ ܗܘܐ ܕܘܟܬܝ. فܗܪ ܐܘ ܦܪܫܘܢܐ ܕܟܝܬܘ ܗܪܟܐ ܝܘ. ܐܚܢܢ ܕܟܡܢܩܝܢܐ ܡܠܦܢܐ ܐܝܕܢ، ܠܦܘܬ ܕܝ ܒܘܥܘܬܐ ܕܟܝܬܘ ܝܥܢܝ، ܐܘ ܕܝ ܣܢܝܩܘܬܐ. ܐܕܘ ܐܙܐ ܗܠܒܬ ܣܢܝܩܘܬܐ ܠܐ ܡܠܦܢܐ غلبة ܝܘ، ܘܒܠܟܝ ܐܝܙܐ ܕܘܢ ܡܠܦܢܐ ܕܘܢ ܥܠܝܡܐ، ܒܠܟܝ ܟܘܢ ܩܪܘܬܪ ܠܐܢܐ ܥܝܡܐ ܐܘ ܟܝܒܢ ܕܡܝܢܐ ܠܝ ܥܠܝܡܘܬܐ. ܐܝܙܐ ܟܝܬܘ ܣܢܝܩܘܬܐ، ܟܝܒܝ ܚܕ ܕܟܬܠܗ ܢܣܝܢܐ ܒܘ ܠܫܢܐ ܣܘܪܝܝܐ، ܟܘܕܥ ܩܪܐ ܘܟܘܬܒ، ܒܣ ܠܐ ܡܕܠܗ ܝܥܢܝ ܐܝ ܣܗܕܘܬܐ ܡܪܟܐ ܡܘ ܣܘܝܕ، ܝܥܢܝ ܠܐ ܙܐ ܠܝ ܡܕܪܫܬܐ. ܟܝܒܝ ܕܗܘܐ ܡܠܦܢܐ؟ ܗܘ ܒܘ ܩܢܘܢܐ ܕܝ ܡܕܪܫܬܐ ܕܟܡܢܐ ܠܗ ܒܘ ܣܘܝܕܝ ܟܘܡܠܗ skollag، ܐܘ ܩܢܘܢܐ، ܝܥܢܝ ܐܘ ܢܡܘܣܐ ܕܝ ܡܕܪܫܬܐ. ܟܝܒܝ ܕܘ ܡܢܘ ܟܘܓܒܪ ܐܘ ܡܕܢܐ، ܒܣ ܟܝܬ ܡܕܐ ܚܕ ܐܚܢܢ ܡܠܦܢܐ ܕܘ ܠܫܢܐ ܐܡܗܝܐ، ܠܐ ܟܥܒܪܝܢܐ ܒܘ ܩܢܘܢܢܐ، ܩܝܠܢ ܚܕ ܡܠܝ ܐܫܚܨܐ ܕܟܘܕܥܝ ܐܠ ܠܫܢܢܝ غلبة ܢܩܘܨܐ ܝܢܐ. خاصة ܕܘ ܠܫܢܐ ܣܘܪܝܝܐ، ܠܐ ܟܘ ܚܕܘ ܥܪܒܝܐ، ܚܕܘ ܐܢܓܠܝܫܝܐ، ܚܕ غير ܠܫܢܐ، ܐܘ ܐܣܦܢܝܝ. ܐܢܐ ܩܐ ܐܚܢܢ، ܐܘ ܡܠܦܢܢܐ ܕܟܘܚܘܙܝܢܐ ܕܡܝܢܐ، ܕܟܡܩܕܡܝܢܐ ܠܗ ܠܝ ܟܪܚܘܬܐ، ܐܝܕܐ ܚܘܕܪܝܐ، ܐܝܕܐ ܐܝ ܥܕܬܝܐ، ܐܝܕܐ ܒܡܢ ܐܢܐ ܐܒܗ̈ܐ ܝܢܐ، ܟܚܘܙܝܢܐ ܐܘ ܡܠܦܢܢܐ ܪܕܝܢܐ ܥܠܗ، ܐܘ ܡܠܦܢܢܐ ܟܡܘܕ، ܒܣ ܕܡܝܕܝܢܐ ܐܣܘܝܕܘܝܐ ܣܝܡܝܢܐ ܦܘܚܘܡܐ ܒܝܢ ܡܠܦܢܐ ܕܟܘ ܠܫܢܐ ܐܡܗܝܐ ܘܣܘܝܕܘܝܐ، ܐܕܝܘܡ ܚܕ ܣܘܝܕܝ ܠܝܒܗ ܕܘܬܐ ܡܩܪܐ ܕܠܐ ܗܘܐ ܡܠܦܢܐ ܪܘܫܡܝܐ، ܝܥܢܝ ܗܘܐ ܠܗ ܣܗܕܘܬܐ ܡܘ ܒܝܬ ܨܘܒܐ ܕܝ ܡܠܦܢܘܬܐ. ܘܐܝ ܢܩܠܐ ܕܚܕ ܡܠܦܢܐ ܕܟܡܕܪܫ ܐܘ ܠܫܢܐ ܣܘܪܝܝܐ، مجبور ܕܘܕܥ ܣܘܝܕܝ ܐܘ ܠܬ ܝܘ شرط؟ ܗܘ حسب ܐܢܐ ܩܐ ܡܢ ܕܝܠܝܬܐ ܟܬܠܗ ܚܕ ܡܠܦܢܐ. ܐܝܕܐ ܐܗܪ ܓܝܕܐ ܕܐܘܒܠܗ ܒܡܥܕܪܢܘܬܐ ܝܘ، ܕܡܝܢܐ ܟܡܥܕܪ ܐܘ ܝܘܠܦܐ ܒܘ ܡܬܡܬܝܟܝܘ، ܐܘ ܒܘ ܣܘܝܕܝܘ، ܐܘ ܒܗܢܐ ܒܡܠܘܐ ܕܟܝܬܘ ܒܝ ܡܕܪܫܬܐ، ܗܘ جباري مجبور ܕܐܘܕܥ ܠܫܢܐ ܣܘܝܕܝ. ܒܣ ܐܝ ܐܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ، ܠܬ ܝܘ شرط ܕܘܕܥ ܣܘܝܕܝ؟ ܠܐ، ܟܬܠܢ ܡܠܦܢܐ ܗܘ ܚܕ ܠܘ ܟܬܢܐ غلبة ܚܕ ܟܘܡܪ ܥܫܝܢܐ ܒܘ ܠܫܢܐ ܣܘܝܕܝܐ. ܗܘ ܠܬ ܝܘ ܡܕܐ ܚܕ ܟܘܡܪ ܕܝܠܝܬܐ ܕܟܘܛܠܒܝ ܠܗ ܡܢܗ. ܒܣ ܐܝܢܐ ܩܕ ܗܘܐ ܡܥܕܪܢܐ ܒܗܪܓܐ مجبور ܕܐܘܕܥ ܐܘ ܠܫܢܐ ܣܘܝܕܝܐ. ܡܠܦܢܐ ܫܡܥܘܢ، ܡܩܐ ܐܘ ܒܝܬܐ ܟܬܠܗ ܕܘܪܐ ܓܕܝ ܡܕܪܫܬܐ، ܝܥܢܝ ܒܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ. ܝܥܢܝ ܡܟܦܝܢܐ ܝܘ ܐܘܢܐ ܚܕ ܥܠܝܡܬܐ ܕܙܝ ܠܝ ܡܕܪܫܬܐ ܫܥܬܐ ܒܘ ܫܒܘܥܐ ܕܝܠܦܢܐ ܐܘ ܠܫܢܐ ܣܘܪܝܝܐ؟ طبعا ܠܬ ܝܘ ܡܟܦܝܢܐ، ܝܥܢܝ ܐܝܢܐ ܩܕ ܐܘ ܢܥܝܡܐ ܟܘܬܐ ܒܣ ܫܘܥܬܐ ܠܝ ܡܕܪܫܬܐ، ܒܝ ܫܒܬܐ ܫܘܥܬܐ، ܓܕ ܩܪܐ ܐܘ ܝܘܠܦܢܐ، ܓܕ ܩܪܐ ܐܘ ܠܫܢܐ ܣܘܪܝܝܐ، ܠܬ ܝܘ ܡܟܦܝܢܐ. ܒܣ ܐܘ ܒܝܬܐ ܟܬܠܗ ܕܘܪܐ ܐܠܨܝܐ، ܕܘܪܐ ܪܒܐ، ܐܝܢܐ ܩܕ ܒܘ ܒܝܬܐ ܣܬܐ ܕܡܫܓܠܝ ܐܥܡܐ، دائما ܕܡܫܓܠܝ ܒܘ ܠܫܢܐ ܣܘܪܝܝܐ، ܘܕܡܝܠܐ ܣܬܐ ܕܡܫܓܠ ܒܘ ܠܫܢܐ ܣܘܪܝܝܐ، ܐܝܢܐ ܩܝܐ ܐܝ ܬܪܒܝܬܐ، ܝܥܢܝ ܐܝ ܡܕܪܫܬܐ ܩܡܝܬܐ ܗܝ ܐܘ ܒܝܬܐ ܝܘ. ܗܠܒܬ. ܐܝܢܐ ܩܕ ܒܘ ܒܝܬܐ ܘܐܢܐ ܐܒܗ̈ܐ ܕܘܢ ܡܪܐ ܠܘ ܠܫܢܐ ܣܘܪܝܝܐ، ܘܢܥܝܡܐ ܣܬܐ ܓܝܘܠܦ ܠܫܢܐ ܣܘܪܝܝܐ. ܗܡ ܡܘܝܕ ܡܥܕܪܢܘܬܐ ܡܘ ܒܝܬܐ، ܓܕܘܬܐ ܠܝ ܡܕܪܫܬܐ ܡܘܝܕ ܡܥܕܪܢܘܬܐ ܡܘ ܡܠܦܢܐ ܕܐ، ܐܝܢܐ ܩܝܐ ܐܘ ܠܫܢܐ ܚܝܦܬܪ ܓܝܘܠܦ ܠܗ. ܘܡܫܟܠܐ ܐܘ ܡܗܘܫ ܩܘܠܬ ܘܗܬܘ ܚܕ ܡܠܦܢܐ ܥܡܝ ܩܪܬܐ، ܝܥܢܝ ܟܡ ܬܠܦܢܝ، ܟܡ ܫܝܠܝ، ܝܥܢܝ ܡܢ ܕܘܪܫܐ ܟܬܐ، ܡܫܟܠܐ ܐܘ ܢܥܝܡܐ ܒܝ ܡܕܪܫܬܐ ܐܘ ܟܬܠܢ ܐܣܘܪ̈ܐ، ܐܚܢܐ ܟܬܠܢ ܐܣܘܪ̈ܐ ܥܡ ܐܒܗ̈ܐ ܟܠܗ. ܡܬܠܐ ܕܡܝܢܐ ܐܝܢܐ ܩܕ ܕܐܘ ܢܥܝܡܐ ܕܐܬܝ ܟܬܠܗ ܗܪ ܓܘ ܣܘܪܝܘܝܐ ܒܣ ܠܐ ܐܬܝ ܝܘܡܐ. ܟܬܠܝ ܘܠܝܬܐ ܐܥܠܝ ܠܘܙܡ ܕܗܘܒܝܢܐ ܛܝܒܐ ܠܒܒܘܢܝܕܗ، ܠܝܡܘ ܝܐ ܠܘ ܒܒܘ، ܐܘ ܢܥܝܡܢܐ ܐܕܝܘܡܐ ܠܐ ܐܬܝ ܠܘ ܗܪܓܘ، ܒܠܟܝ ܟܐܝܘ، ܒܠܟܝ، ܝܥܢܝ ܠܘܙܡ ܕܕܥܝ ܝܐ ܒܡܕܪܫܬܘ ܝܐ ܠܐ ܐܬܝܘ ܒܡܕܪܫܬܘ. ܐܣܘܪ̈ܐ ܠܐ ܒܣ ܥܠ ܐܘܟܐ، ܐܣܘܪ̈ܐ ܟܬܠܢ ܐܗܪ ܓܬܗ ܩܘܕܪܝ ܡܥܘܢܢܗ، ܟܝܬܢ ܐܒܗ̈ܐ ܩܘܕܪܝ ܡܥܘܢܢܗ، ܟܝܬ ܐܒܗ̈ܐ ܠܐ ܩܘܕܪܝ ܡܥܘܢܢܗ. ܟܬܠܢ ܐܣܘܪ̈ܐ غلبة، ܣܒܝܣ، ܝܥܢܝ ܛܒܐ ܥܡܢ ܐܒܗ̈ܐ، ܕܝܘܠܘܦܝܕܢ ܟܠܗ. ܐܘܢܐ شخصاً ܟܬܠܝ ܐܣܘܪ̈ܐ ܥܡܝܗܝ. ܘܟܬܠܢ ܣܬܐ ܐܝܢܐ ܩܕ ܚܕ ܗܘܝܠܗ ܐܣܘܪܐ ܥܡܢ ܐܒܗ̈ܐ، ܐܘ ܝܘܠܘܦܘ ܟܘܕܥ، ܝܥܢܝ ܐܘ ܡܠܦܢܐ ܟܬܠܗ ܐܣܘܪܐ ܥܡ ܒܒܘܢܝܕܝ، ܘܡܓܒܘܪ ܣܬܐ ܟܣܘܝܡ ܐܗܪ ܓܬ ܟܬܠܗ. ܟܠ ܢܩܐ ܟܘܒܝܢܐ ܗܪ ܓܗ، ܐܗܪ ܓܬܗ ܟܘܣܝܡܢܗ ܐܝܢܐ ܩܝܘ. ܝܥܢܝ ܐܢ ܐܣܘܪ̈ܐ غلبة ܐܘܠܨܘܝܐ ܝܢܐ، ܠܓܢ ܐܘ ܢܥܝܡܐ ܕܝܘܠܦ ܐܘ ܠܫܢܐ. ܡܠܦܢܐ ܫܡܥܘܢ، ܟܝܒܢ ܕܡܝܢܐ ܠܐ ܪܘܐ ܠܡܝ ܡܕܪܫܬܐ ܗܬܘ ܚܕ ܡܠܦܢܐ، ܡܢ ܟܘܣܝܡܝܬܘ، ܝܥܢܝ ܟܘܡܝܣܡ ܚܦܝܛܘܬܐ، ܚܕ ܡܘܪܝܐ ܒܝܢ ܕܥܠܝܡ̈ܐ، ܚܕ ܛܘܝܠܐ ܡܙܠܐ ܠܘ ܐܬܪܐ، ܟܝܬܘ ܗܘܟܐ ܡܕܐ؟ ܟܝܬ ܢܩܬ ܟܘܝܐ ܗܘܟܐ، ܕܡܝܢܐ ܐܝ ܝܘܠܘܦܐ ܕܟܙܢܝܘ ܠܡܕܪܫܬܐ ܬܪܝܢܝܬܐ، ܓܝܡܢܣܝܘܢ ܟܡܝܢܐ ܠܗ. ܐܘܢܐ ܣܡܠܝ ܟܡܐ ܢܩܬ ܡܙܠܐ ܠܘ ܐܬܪܐ. ܡܪܠܝ، ܝܥܢܝ، ܓܠܘܙܡ ܐܢ ܢܥܝܡܢܝ ܡܘܒܠܢ ܠܘ ܐܬܪܐ، ܕܚܘܙܢ ܠܘ ܐܬܪܐ ܕܐܢ ܐܒܗܬܬ ܣܬܐ. ܝܥܢܝ، ܒܣ ܠܬܝܘ غلبة ܢܩܬ، ܓܠܘܙܡ ܟܠ ܢܩܐ ܐܢ ܢܥܝܡܐ ܕܟܩܘܪܢ ܗܪܟܐ ܐܘ ܠܫܢܐ ܐܡܗܝܐ ܘܣܘܪܝܝܐ ܗܪܟܐ، ܓܠܘܙܡ ܙܢ ܚܘܙܢ ܐܘ ܐܬܪܬܐ، ܕܕܥܝ ܕܚܘܙܢ ܛܡܐ، ܐܒܒܢܬܐ ܐܝܕܝ ܒܥܝܫܝ ܗܘܐ، ܐܩܪܝܘܬܬܐ، ܐܕܘܟܘܬܐ ܕܐܬܢ ܡܢܗ، ܕܚܘܙܢ ܒܘܢܩܘܨܐ ܐܘ ܘܪܝܕܬܐ. ܡܘܚܐ ܟܘܡܝܣܡ، ܛܘܝܠܐ ܟܡܝܣܡ، ܐܚܢܐ ܟܘܣܝܡܝ ܠܗ ܛܘܝܠܐ ܣܬܐ ܗܪܟܐ ܒܓܘ ܕܣܘܝܕ ܥܡܢ ܢܥܝܡܐ. ܒܣ ܢܩܘܨܐ ܝܢܐ، ܝܥܢܝ ܠܝܬ ܙܒܢܐ ܕܡܝܢܐ غلبة ܕܣܝܡܝܢܐ ܐ ܛܘܝܠܐ، ܐܝܢܐ ܩܕ ܣܝܡܝܢܐ ܓܠܘܙܡ ܗܘܝܐ ܝܐ ܒܘܩܝܬܐ ܒܬܪ ܡܝ ܡܕܪܫܬܐ، ܒܬܪ ܕܠܐ ܟܙܢ ܠܡܕܪܫܬܐ، ܐܝܢܐ ܩܝ ܟܝܒܢ ܣܝܡܝܢܐ. ܟܘܡܝܣܡ ܒܣ ܠܬܢܐ، ܒܣ ܐܘܠܨܘܝܐ ܝܢܐ ܕܡܝܣܡܝ. ܘܡܫܟܠ ܟܘܐ، ܝܥܢܝ، ܐܘ مصرف ܕܗܘܟܐ ܛܘܝܠܐ ܡܘܪܝܐ، ܝܥܢܝ، ܐܢ ܢܩܠܐ ܕܥܠܝܡ̈ܐ ܟܒܥܝ ܕܙܢ ܠܘ ܐܬܪܐ، ܝܥܢܝ، ܥܠ ܚܫܒܬܐ ܟܙܢ ܐܘ ܥܠ ܚܫܒܐ ܕܝ ܡܕܪܫܬܐ ܐܘ ܡܫܟܠ؟ ܟܝܬܘ ܠܐ ܥܠ ܚܫܒܬܐ ܟܠ ܡܕܐ، ܒܣ ܣܗܡܐ ܡܐ مصارف ܐܢ ܢܥܝܡܐ ܐܒܒܢܬܐ ܟܘܒܢ، ܐܘܚܪܢܐ ܟܘܬܝܠܢ ܝܘ ܡܥܕܪܢܘܬܐ ܡܝ ܡܕܪܫܬܐ ܕܟܙܢ ܝܘ ܕܟܩܘܪܢ ܒܢܗ. ܐܝܢܐ ܩܕ ܚܘܙܝܢܐ ܓܡܟܦܐ ܐܘ ܡܝܕܢܐ، ܐܝܢܐ ܩܝ ܟܙܢ، ܐܝܢܐ ܩܕ ܚܘܙܝܢܐ ܓܕܘ ܝܘܩܪܐ ܥܠܝ ܐܝܩܪܬܐ، ܐܝܢܐ ܩܝ ܠܐ ܟܡܒܠܝܢܐ ܠܢ. ܝܥܢܝ ܟܝܬ ܝܘܩܪܐ ܣܬܐ ܙܘܙ̈ܐ ܝܢܐ. ܒܣ ܟܘܬܝܠܢ ܡܥܕܪܢܘܬܐ ܡܐ ܡܕܪܫܬܐ ܣܬܐ. ܡܠܦܢܐ ܓܒܪܝ، ܟܡܢܐ ܟܬܥܢܐ ܙܗܬ ܗܘܝܠܘܟ ܕܘ ܡܕܐ ܕܗܘܝ ܥܡܘ ܡܠܦܢܐ ܫܡܥܘܢ، ܐܢܘ ܗܘܝܠܟܘܢ ܡܙܠܐ ܠܘ ܐܬܪܐ ܥܡܢ ܢܥܝܡܐ ܐܘ ܥܡܝ ܥܠܝܡܘܬܐ، ܟܬܥܢܐ ܙܗ ܗܘܝܠܟܘܢ ܗܘܟܐ ܡܕܐ ܗܬܘ ܗܪܟܐ ܚܕ ܝܘܬܘܒܪܝ؟ ܡܬܝܩܢ ܐܚܢܐ ܡܝ ܝܘܬܘܒܪܝ ܠܐ ܣܡܠܢ ܗܘܟܐ، ܠܐ ܐܘܢܐ ܠܐ ܐܚܘܪܘܢܝܕܝ، ܕܘܡܢܐ، ܝܥܢܝ ܐܚܢܐ ܥܠ ܕܟܬܝܘ ܐܝ ܡܕܪܫܬܐ ܕܡܝܢܐ ܫܪܘܝܬܐ ܡܘܣܕܪܐ ܕܘܚܐ ܠܕ9، ܠܐ ܣܡܠܢ ܗܘܟܐ ܡܕܐ. ܠܐ ܩܝܡܝܢܐ ܒܬܪܡܝܘܬܐ، ܠܐ ܡܪܓܥܠܢ ܣܠ ܗܘܟܐ ܬܪܡܝܘܬܐ. ܒܣ ܐܘ ܒܥܘܝܢܐ، ܝܥܢܝ ܚܡܬܘ ܝܘ، ܝܥܢܝ ܚܡܬܘ ܡܝܕܢ ܠܐ ܣܡܠܢ. ܥܡ ܚܒܘܠ ܚܘܕܢܐ ܕܘܡܢ ܠܐ ܣܡܠܢ ܐܘ ܡܝܕܢܐ. ܥܠ ܕܟܝܬܘ ܣܬܐ ܓܠܘܙܡ ܠܐ ܛܘܥܝܢܐ، ܟܝܬܘ ܡܫܬܐܠܢܘܬܐ غلبة، غلبة ܐܝܢܐ ܩܕ ܙܠܘܟ ܙܠܗ ܥܡ 10، 20 ܥܠܝܡ̈ܐ ܒܠܚܘܕܐ ܪܘܚܐ ܕܗܘܝ ܡܘܕ ܡܫܬܐܠܢܘܬܐ، ܗܢܟ ܡܬܝܩܢܐ، ܝܥܢܝ، ܟܝܟܐ ܚܡܬ ܟܝܬܘ ܗܢܘ ܐܝܒܐ، ܩܢܛܘ ܐܝܒܐ، ܝܥܢܝ، ܚܡܬ ܚܕ ܠܐ ܩܘܕܪ ܕܡܘܒܐ ܘܫܘܠܐ ܕܪܘܫܐ. ܒܣ، ܝܥܢܝ، ܠܘܠ، ܥܡ ܚܒܘܠ ܠܐ ܗܘܝܠܝ. ܒܣ ܟܘܒܥܢܐ ܟܝܟܐ ܚܕܡܬ، ܝܥܢܝ، ܡܓܓܠܢܐ ܐܚܢܐ ܐܘ ܢܣܝܘܢܝܕܢ ܐܝܕܪ ܒܘܕ ܡܝܢܐ ܡܕܠܢ ܐܝ ܪܫܡܘܝܬܐ. ܟܠܗ ܗܪܟܐ ܒܘܣ ܒܝܘܬܘܒܪܝ ܟܘܡܢܐ، ܐܡ ܡܠܦܢ̈ܐ ܐܝܢܐ ܩܕ ܡܪܓܥܝ ܠܦܘܠܚܢܐ ܡܕܐ، ܓܠܘܙܡ ܩܘܪܢ ܦܕܓܘܓܝܟ ܡܬܘܕܝܟ ܕܘ ܣܘܝܕ. ܓܒܘܢ ܕܡܝܕܝ ܪܫܡܘܝܘܬܐ. ܐܝܕܐ ܕܠܐ ܡܝܕܝ ܠܓܡܝ ܬܩܒܠܝ. ܠܓܢ ܕܘܢ ܡܠܦܢ̈ܐ ܪܫܡܘܝܐ ܘܡܝܕܝ ܚܕܪܬܐ ܘܟܠ. ܗܬܝ ܟܝܟܐ ܚܕܡܬ نقطة ܠܘ ܡܕܐ ܕܘ ܡܠܦܢܐ ܐܦܪܝܡ ܡܓܓܠ ܝܥܢܝ. ܡܠܦܢܐ ܓܒܪܝ، ܒܚܙܝܬܐ ܕܘܟ ܥܕܘ ܗܠܒܬ ܐܘ ܡܙܠܐ ܠܘ ܐܬܪܐ ܟܡܚܝܣܢ ܠܗ ܡܕܐ ܡܨܪܝܐ ܒܘ ܡܕܐ ܕܟܘ ܡܝܕܝ ܡܝ ܡܕܪܫܬܐ. ܝܥܢܝ ܐܢ ܢܩܠܐ ܒܝ ܡܕܪܫܬܐ ܕܟܘ ܡܫܓܠܝܬܘ ܥܡ ܥܠܝܡ̈ܐ ܘܥܡ ܢܥܝܡ̈ܐ ܒܘ ܠܫܢܐ ܣܘܪܝܝܐ ܘܕܙܢ ܠܘ ܐܬܪܐ ܬܡܐ ܟܠܝܗܝ ܟܘ ܡܫܓܠܝ ܣܘܪܝܝܐ. ܒܚܙܝܬܐ ܕܘܟ ܡܩܐ ܐܘܠܨܘܝܐ ܕܡܝܣܡܝ ܗܘܟܐ ܬܪܡܝܘܬܐ، ܙܐ ܟܝܒܢ ܕܡܝܢܐ ܟܠ ܩܝܛܐ. ܗܢܐ ܡܕܐ ܚܠܡܐ غلبة ܒܣܝܡܐ ܚܕ ܡܡܛܝܠܗ ܠܗܝ، ܒܣ ܟܡܚܟܝܢܐ ܡܕܐ ܥܠ ܕܐ ܢܥܝܡܝܕܝ ܐܘܢܐ ܠܐ ܙܝܢܐ ܥܡ ܝܘܠܘܦܐ، ܒܣ ܐ ܢܥܝܡܝܕܝ ܗܘܠܗ ܓܕܘ ܕܙܗ ܢܥܡܐ ܚܘܪܘ، ܢܥܡܝ ܚܠܝܡܘܬܘ، ܐܘܬܘܪܝܬܘ ܠܘ ܛܘܪܘ. ܐܘܐ ܒܪܝܕܝ ܡܬܠܦܠܗ ܠܝ ܡܝ ܕܝܪܘ ܕܡܪ ܓܒܪܝܠ، ܘܐܡܪܠܗ: ܒܒܐ، ܟܠ ܡܕܐ ܕܡܚܟܬ ܗܘܐ ܠܓܢܢ ܒܫܪܝܪܘܬܘ، ܝܥܢܝ ܚܕ ܡܕܐ ܟܡܚܣܢܘ ܐܦ̈ܐ. ܘܐܘܐ ܒܪܝܕܝ ܐܘܚܪܢܐ ܐܝܢܐ ܩܕ ܕܡܟ ܒܝ ܕܝܪܘ ܕܟܘܪܟܡܘ، ܐܝܢܐ ܩܕ ܒܘ ܒܝܬܘ ܡܚܟܝܢܐ ܡܝܐ ܕܡܚܝܢܐ ܬܚܬ ܕܐ ܟܘܟܒܐ، ܗܝ ܐܡܪܠܗ ܘܐܡܪ ܐܝܢܐ ܩܕ ܝܘܬܢܐ ܬܚܬ ܕܐ ܟܘܟܒܐ، ܟܠ ܡܕܐ ܕܡܘܬ ܗܘܐ ܠܝ ܐܬܝ ܪܘܫܝ، ܝܥܢܝ ܐܬܝ ܠܐ ܚܝܐ، ܡܚܣܠܝ ܐܦ̈ܐ. ܘܕܝܠܢܐܝܬ ܐܪ ܚܫܢܝ ܐܝܢܐ ܩܕ ܐܡܪܗ ܡܬܠܘ، ܟܠ ܩܪܝܬܘ ܕܐܙܢܘ ܕܥܘܝܫ ܗܘܐ ܐܝܒܗ ܐܘ ܥܠܡܝܕܢ ܟܡ ܥܘܡܪ ܡܠܟܘܬܘ ܝܘ. ܝܥܢܝ ܐܘ ܡܕܐ ܕܡܪܚܘ ܒܢܩܘܨܘ ܡܪܚܘ ܠܐ ܒܙܘܝܕܘ ܡܪܚܘ ܝܥܢܝ. ܘܗܬܝ ܡܐܬܪ ܠܗ ܐܥܠܝ ܡܬܝܩܢܘ ܓܠܒܐ ܝܥܢܝ. ܡܠܦܢܐ ܐܦܪܝܡ، ܙܐ ܡܫܪܝܢܘ ܫܘܐܠܐ ܡܨܪܝܐ ܒܘ ܡܕܐ ܕܡܫܓܠܐ ܐܘ ܡܠܦܢܐ ܓܒܪܝܐ. ܒܥܕܘ ܒܗܪܓܐ ܟܡܫܓܠܝܬܘ ܥܠ ܝܪܬܘܬܐ ܕܝܕܢ، ܥܠ ܩܪܝܘܬܐ ܕܝܕܢ، ܥܕܘ ܝܕܝܥܐ ܝܘ ܩܪܝܘܬܐ ܕܟܬܢܐ ܒܛܘܪ ܥܒܕܝܢ، ܟܬܢܐ ܒܘ ܓܪܒܝܐ ܘܕܥܪܩ ܓܠܒܐ ܥܬܝܪ̈ܐ ܝܢܐ، ܟܬܠܢ ܓܠܒܐ مسائل ܡܪܕܘܬܐ، ܠܫܢܐ، ܝܪܬܘܬܐ. ܒܗܪܓܐ ܟܡܘܠܦܝܬܘ مثلا ܩܪܝܘܬܐ ܐܢ ܫܘܢܬܐ ܡܢ ܟܝܬܒ ܓܘܝܐ، ܡܢ ܡܠܦܢ̈ܐ ܢܦܝܩܝ ܡܝ ܬܡܐ ܐܘ ܠܐ؟ ܗܘ ܒܫܘܪܘ ܟܦܘܫ ܡܐ ܗܪܓܘ ܣܬܐ ܟܦܪܩ ܘܚܘܕ ܐܡܪܠܢ ܡܝ ܩܡܝܬܐ ܣܬܐ ܠܦܘܬ ܕܝ ܕܚܬܘ ܕܘ ܝܘܠܦܘ. ܕܡܝܢܐ ܐܥܠܝܡܐ ܕܟܬܢܐ ܡܐ ܣܕܪܘ ܫܒܝܥܘܝܘ ܟܝܒܝ ܕܘܡܢܘ، ܗܘܠ ܕܡܚܠܨܝ ܬܪܝܘܢܝܬܘ ܓܝܡܢܣܝܘܡ. ܝܥܢܝ، ܐܠܗ ܚܘܕ ܟܐܡܪ ܗܢܝ ܩܪܝܒܐ ܝܢܐ، ܟܘܕܥܝ ܫܡܥܝ ܠܗ، ܐܝܕܐ ܡܢ ܐܒܗܬܬ̈ܐ ܐܘ ܡܢ ܣܒܬ̈ܐ ܐܘ. ܒܠܐ. ܐܘ ܐܙܢܐ ܗܢܐ ܚܘܕ ܟܐܡܪ ܣܡܐ ܣܘܥܪܘܬܐ ܠܘ ܐܬܪܘ ܢܐ ܩܡܝܕܐ. ܦܐ ܓܠܒܐ ܡܗܪܓܢܝ ܟܝܬܘ ܥܠ ܟܬܘܒܝܕܢ مثلا، ܐܝܕܐ ܗܣܝܘܕ ܠܒܢܝ ܝܘ، ܐܝܕܐ ܟܡܫܓܠܝܬܘ ܥܠܝܗܝ. ܟܠ ܦܪܘܣ. ܢܥܘܡ ܦܐܝܩ ܝܘ، ܗܢܝ ܟܠ ܡܕܐ، ܝܥܢܝ ܐܗܪܓܐ ܟܡܠܟܝ ܥܠ ܬܚܪܙܬܘ ܕܟܘܕܥܝܢܐ، ܝܥܢܝ ܐܚܢܐ ܐܝ ܕܪܒܐ ܟܡܪܟܒܝܢܢ. ܦܐ ܐܝܢܐ ܩܕ ܟܘܣܡܝܢܐ ܕܘ ܐܚܪܢܐ ܕܡܪ ܐܦܪܝܡ، ܐܘ ܕܢܥܘܡ ܦܐܝܩ، ܐܘ ܕܘ ܒܪ ܥܒܪܘ، ܗܢܝ ܟܘܒܝܢܢ، ܝܥܢܝ ܘܢܘ ܥܠ ܪܘܚܝ ܟܡܓܢܘ، ܟܘܒܝܢܢ ܐܝ ܡܘܕܥܢܘܬܬ̈ܐ، ܡܢ ܗܘܝܢܐ ܐܦܪܨܘܦܢܝ، ܡܢ ܗܘܐ ܠܝ ܝܪܬܘܬܝܕܢ، ܡܢ ܗܘܐ ܠܝ ܣܦܪܝܘܬܝܕܢ، ܠܘ ܡܟܬܒ ܙܒܢܝܕܢ، ܡܐ ܟܠ ܡܕܐ ܗܢܝ ܟܡܕܥܝܢܢ. ܐܝܢܐ ܩܪܝ ܐܗܪܓܢܝ ܠܡܢ ܟܡܝ ܬܘܠܦܝ، ܠܢܥܝܡܐ ܐܘ ܠܝ ܥܠܝܡܘܬܐ؟ ܠܝ ܥܠܝܡܘܬܐ ܙܘܕܐ ܡܐ ܟܠ ܡܕܐ. ܝܥܢܝ ܐܢ ܢܥܝܡܐ ܐܚܢܐ ܐܘܢܘ، ܝܥܢܝ ܟܡܚܬܢܘ ܝܘܩܪܘ ܥܠ ܐܘ ܬܩܪܝܘ ܕܝܠܦܝ ܩܘܪܢ ܘܟܬܒܝ ܒܘ ܠܫܢܘ ܣܘܪܝܘܝܘ. ܒܬܪ ܡܕ ܝܠܝܦܝ، ܟܦܢܐ ܩܐ ܗܢܐ ܩܘܪܢ، ܕܡܝܢܐ ܐܘ ܗܪܓܢܘ ܥܠ ܐܘ ܡܠܦܘܢܢܘ، ܐܘ ܥܠ ܐܝ ܡܪܕܘܬܬ̈ܐ، ܐܘ غير ܡܕܘܢܐ ܕܟܬܠܢ. طبعا ܐܝܢܐ ܩܕ ܟܡܝܢܐ ܐܝ ܡܪܕܘܬܐ، ܐܚܢܐ ܐܝ ܡܪܕܘܬܝܕܢ ܟܝܬܐ ܒܣܬܐ ܚܘܕ ܟܡܝ ܓܠܒܐ ܡܕܐ ܡܨܪܘ ܡܕܐ ܒܝ ܬܘܕܝܬܝܕܢ ܣܬܐ. ܦܐ ܟܝܬܘ ܥܐܕ̈ܐ، ܟܝܬܘ ܥܐܕ̈ܐ ܗܡ ܬܘܕܝܬܢܘܝܐ ܘܗܡ ܐܘܡܬܢܘܝܐ، ܝܥܢܝ ܥܠ ܐܘ ܝܘܡܐ ܕܣܘܗܕܐ، ܗܢܝ ܟܠܗ ܟܫܪܚܝܢܢ ܝܥܢܝ. ܟܡܝ ܬܫܓܠܝ ܒܗܪܓܐ. طبعا ܒܣ ܩܦܝܣܘ، ܩܦܝܣܘ. ܕܠܘ ܝܥܢܝ، ܐܝܢܐ ܩܐ ܐܘ ܗܪܓܘ ܟܠܗ ܓܙܝܘ ܒܣ ܥܠ ܗܘ ܚܕ ܡܕܘܢܐ. ܝܥܢܝ ܐ ܟܬܘܒܝܕܢ ܒܗܘ ܚܕ ܡܕܘܢܐ ܕܝܣܐ ܥܬܝܪ̈ܐ ܝܢܐ، ܟܘܟܬܒܝ، ܒܣ ܠܟ ܡܠܟܝ ܟܢܐ ܩܐ ܥܡ ܐܘ ܙܒܢܘ ܗܘ غير ܡܕܐ ܝܘ. ܥܡ ܡܢ ܝܘ ܥܣܩܬܪ ܐܘ ܬܘܠܝܦܘ، ܥܠ ܢܥܝܡܐ ܐܘ ܠܝ ܥܠܝܡܘܬܐ؟ ܘܡܢ ܟܚܙܝܬܘ ܙܘܕܬܪ ܝܘ ܟܡܫܝܠ ܟܘܒܥ ܕܘܕܥ ܟܠ ܡܕܐ؟ ܝܥܢܝ ܐܘܢܘ ܡܢ ܢܣܝܘܢܐ ܕܗܘܝ ܠܝ ܘܟܝܒܝ ܕܘܡܢܘ ܥܠ ܪܘܚܝ ܣܬܐ، ܐܬܝܢܘ ܬܡ ܒܥܘܡܪܘ ܕܟܬ ܗܘܐ مناسب، ܝܥܢܝ ܗܡ ܟܬ ܗܘܐ ܠܝ ܪܓܠܘ ܒܘ ܐܬܪܘ ܘܗܡ ܣܬܐ ܗܘܝ ܠܝ ܪܓܠܘ ܗܪܟܐ ܒܘ ܒܚܝܐ ܚܬܐ ܕܐܘܪܘܦܝ. ܝܥܢܝ ܐܘ ܥܠܝܡܘ ܡܕ ܡܛܝ ܠܥܘܡܪܐ ܐܘ ܣܕܪܘ ܩܡܘܝܘ ܕܝ ܬܪܝܘܢܝܬܐ ܕܓܝܡܢܣܝܘܡ، ܟܡܫܝܠ ܥܠ ܫܪܫܝܕܐ، ܥܠ ܗܝܘܬܝܕܐ. ܟܘܒܥ ܕܘܕܥ ܒܪܘܝܚܘܬܘ ܡܢ ܝܘ ܐܢܣܢܢܘ، ܡܢ ܝܘ ܦܪܨܘܦܢܘ. ܐܝ ܥܠܝܡܘܬܐ ܐܕܝܘܡܐ ܟܚܙܝܢܐ ܟܡܫܝܠܝ ܥܠ ܫܘܠܢܝ ܙܘܕܬܪ، ܝܥܢܝ ܠܝܒܗ ܚܕ ܢܘܛܪ ܡܐ ܝܘܠܘܦܘ ܕܟܬ ܝܘ ܥܘܡܪܐ ܡܬܠܘ 10 ܗܘܠ 13 ܐܫܢ̈ܐ ܕܘܕܥ ܡܕܐ ܥܠ ܗܝܘܬܝܕܐ ܚܘܕ ܟܠܘܙܡ ܐܘ ܕܟܡܢܛܪ ܡܢܗ. ܒܣ ܡܕ ܗܘܢ 16، 17 ܐܫܢ̈ܐ ܙܘܕ ܘܙܘܕ ܟܚܙܝܢܐ، ܝܥܢܝ ܟܡܚܘܢ ܐܝ ܨܝܦܘܬܘ ܥܠ ܗܝܘܬܬ̈ܐ، ܥܠ ܐܘ ܡܟܬܒ ܙܒܢܘ. ܝܥܢܝ ܗܢܘ ܐܘܢܘ شخصيا ܐܘܟܐ ܟܚܙܝܢܘ ܠܝ ܓܠܒܐ ܝܢܐ ܩܕ ܐܝ ܥܠܝܡܘܬܐ ܙܘܕܬܪ ܟܡܫܝܠܘ ܥܠ ܐܘ ܚܕ ܡܕܐ. ܒܠܟܐ ܥܠ ܟܬ ܝܘ ܩܪܘܬܪ ܡܘ ܡܕܐ ܕܟܡ. ܝܥܢܝ ܗܢܘ ܡܕܐ ܟܝܘܢܘܝܘ ܒܚܝܐ ܕܘ ܒܪܢܫܘ، ܡܕ ܡܛܝ ܠܥܘܡܪܘ ܐܠܗ ܟܡܫܝܠ ܥܠ ܝܪܬܘܬܝܕܐ. ܡܢܘ ܐܘܢܘ. ܝܥܢܝ ܐܕܝܘܡܐ ܟܚܙܝܢܐ ܐܝ ܥܠܝܡܘܬܝܕܢ، ولو ܟܡܫܓܘܠܝ ܠܫܢܘ ܣܘܝܕܘܝܘ، حتى ܠܫܢܘ، غير ܠܫܢ̈ܐ ܕܡܝܢܐ ܐܢܓܠܝܫܘܝܘ، إن كان ܦܪܢܫܘܝܘ ܐܘ ܐܣܦܢܘܝܘ. ܝܥܢܝ ܟܘܕܥ ܠܬ ܝܘ ܐܕܝܘܡܐ ܚܕ ܡܘܦܠܩܘ ܕܘ ܥܡܢܘ. ܝܥܢܝ ܕܘ ܥܡܘ ܕܟܘܥܘܫ ܐܝܒܗ، ܐܝܕܐ ܒܘ ܣܘܝܕ، ܟܘܕܥ ܠܐ ܟܘ ܣܘܝܕܘܝܘ، ܟܘܡܫܝܠ ܥܠ ܫܪ̈ܫܐ ܕܪܘܚܗ. ܡܐܝܟܘ ܟܕܥܪ ܠܐ ܫܪ̈ܫܐ ܕܗ، ܟܕܥܪ ܠܒܝܬ ܢܗܪܝܢ ܩܐ ܐܚܪܬܘ. ܦܐ ܡܘܚܐ ܟܘܒܥ ܕܐܘܕܥ ܕܡܝܢܐ ܩܝ ܗܘܝ ܗܘܝܘ ܓܘܠܘܬܘ ܡܬܠܘ. ܐܥܠܝ ܝܘܚ ܕܡܠܦܘܢܘ ܕܐܘܒܝܢܘ ܥܝܠܘܬܘ، ܕܝ ܓܘܠܘܬܘ ܡܢ ܘܝܢܝ. ܢܩܘܬܗ ܟܘܥܒܪܝܢܐ ܚܘܬ ܟܘܡܪ ܒܪܘܝܚܘܬܘ، ܢܩܘܬܗ ܚܘܬ ܟܘܡܪ ܟܪܝܘ. ܘܗܢܐ ܡܘ ܒܡܘ غلبة ܡܢܗ ܫܡܥܝ ܡܢ ܐܒܗܘܬܬܗ، ܡܢ ܘܐ ܐܝ ܥܠܬܘ ܕܝ ܓܘܠܘܬܘ ܠܢ ܐܬܪ̈ܘܬܢܝ ܕܘܪܝܦܝ ܘܕܓܝܪ ܐܬܪ̈ܘܬܐ ܣܬܝ. ܡܠܦܘܢܘ ܫܡܥܘܢ، ܗܠܒܬ ܡܘ ܡܠܦܘܢܘ ܐܦܪܝܡ ܡܫܓܠܗ ܡܕܐ إنه ܐܗܪܓܐ ܕܝܘ ܠܘܦܐ ܟܘܡܫܓܠܝܬܘ إذا ܥܠ ܩܪܝܘܬܐ أو ܥܠ ܡܠܦܘܢܐ، ܚܕܘܡܬܐ ܕܡܪܠܗ ܘܚܣܝܘ ܕܝܘܚܢܢ ܕܘܠܒܢܝ، ܡܠܦܘܢܐ ܥܘܢ ܦܐܩ، ܡܢ ܟܘܡܢܩܐ ܕܡܝܬܚܬܝ ܗܘ ܚܕ ܗܪܓܐ، ܝܥܢܝ ܟܘܡܝܣܡ ܠܘܡܘܕܘ، ܠܡܕܪܫܘܬܐ ܟܠܗ ܕܟܬܢܐ ܗܪܓܐ ܒܘ ܣܘܝܕ أو ܢܫܟܠ؟ ܐܚܢܐ ܐܝܢܐ ܩܕ ܟܡܢܩܝܢܐ ܐܗܪܓܐ ܕܡܝܢܐ ܥܠ ܐܘ ܝܘܠܦܘܢܘ، ܟܘܡܢܩܝܢܐ ܒܩܡܝܬܘ ܥܡ ܐܝܘ ܠܘܦܝܕܢ، ܡܢ ܟܬܘܒ̈ܐ ܟܬܠܢ، ܡܢ ܟܝܒܐ ܡܢܩܝܢܐ ܒܝܢܢܝ. ܡܬܠܘ ܕܡܝܢܐ ܐܝܢܐ ܩܕ ܡܢܩܝܢܐ ܥܠ ܡܠܦܘܢܝܕܢ، ܟܡܝܢܐ ܠܐܝܘ ܠܘܦܝܣܬܐ، ܐܚܢܐ ܟܬܠܢ ܐܘ ܪܢܝܢܘ ܕܡܢܩܝܢܐ ܐܗܪܓܢܝ ܬܝܡܐ ܟܘܣܝܡܝܢܐ، ܗܬܘ ܡܢ ܟܢܐ ܩܕ ܟܘܡܝܕܝܢܐ ܪܢܝܐ ܡܐ ܐܝܘ ܠܘܦܝܣܬܐ، ܕܡܝܢܐ ܡܢ ܟܡܝܬܘ. ܝܥܢܝ ܟܝܒܢ ܢܩܝܢܐ ܡܕܢ ܗܢ ܟܬܟܡܝ، أوكي، ܐܡ ܠܘܢܝ ܟܝܒܢ ܩܘܢܐ. ܡܬܠܘ ܕܡܝܢܐ ܥܠ ܡܠܦܘܢܝܕܢ، ܥܠ ܐܝ ܓܘܠܘܬܘ، ܥܠ ܐܝ ܗܝܘܝܘܬܘ، ܥܠ ܐܝ ܡܪܕܘܬܘ، ܟܘܣܝܡܝܢܐ ܬܝܡܐ، ܒܠܟܐ ܐܘ ܗܪܓܘ ܒܚܕܘܢܐ ܩܠܬܘ، ܐܝܡܢ ܩܕ ܟܘܡܕܐܘܡ ܬܪܝ ܬܠܘܬܘ. ܝܥܢܝ ܟܘܡܝܕܝܬܘ ܐܘ ܡܕܐ ܫܪܫܘܢܘܝܘ. ܟܘܡܝܕܝܢܐ ܐܘ ܡܕܐ ܫܪܫܘܢܘܝܘ، ܘܟܘܡܩܪܝܢܢ، ܟܘܩܘܪܝܢܢ ܥܡ ܚܕܘܕܐ، ܟܘܡܠܦܝܢܐ ܠܢ، ܡܬܠܘ ܥܘܢ ܦܐܩ ܡܣܡ ܠܗ ܩܝ ܣܡܘ ܗܘܚܐ، ܐܝ ܓܘܠܘܬܝܕܢ ܩܝ ܐܬܝܘ، ܝܥܢܝ ܩܝ ܐܬܝܢܐ ܠܪܟܐ ܚܕܘ ܡܕܐ ܡܠܦܘܢܐ ܐܦܪܝܡ ܕܡܪܠܗ. ܘܟܝܬܘ ܢܩܬ ܐܚܢܐ ܐܡ ܡܠܦܘܢܐ ܟܬܠܢ ܠܘܡܘܕܐ ܣܬܐ. ܕܡܝܢܐ ܟܘܣܝܡܝܢܐ ܐܠ ܠܘܡܘܕܝܕܢ ܒܝܫܬܘ ܢܩܐ، ܟܘܠܬܡܝܢܐ ܐܡ ܡܠܦܘܢܐ ܣܘܪܝܐ ܟܠܗ ܠܚܕܘܕܐ، ܘܟܘܕܪܫܝܢܐ ܐܘ ܡܕܐ ܕܟܘܣܝܡܝܢܐ ܐܘ ܡܕܐ ܕܟܠܘܙܡ ܣܝܡܝܢܐ ܠܩܕܡ. ܡܢ ܡܘܢܘ ܡܢ مثلا، ܡܢ ܣܡܠܝ، ܡܢ ܒܨܝܪܘܬܘ ܟܬܠܝ ܟܝܒܝ ܝܘܠܦܢܘ ܡܐ ܡܠܦܘܢܐ، ܡܐ ܚܒܪܘܢܐ. ܗܢܟ ܡܢ ܒܨܝܪܘܬܘ ܟܝܒܢ ܝܠܦܝ ܡܝܢܝܢܐ، ܡܝܢܝ ܕܡܝܢܐ. ܒܘ ܫܟܠܢܘ ܟܘܣܝܡܝܢܐ ܕܘܪܐ ܝܘܡܘ ܬܪܝ ܒܝܫܬܘ، ܘܠܘ ܒܣ ܥܠ ܐܘ ܡܕܐ ܓܘܢܘܝܬܢ ܟܡܫܓܘܠܢܐ ܥܠ ܬܚܪܙܝܘܬܘ ܕܝ ܡܕܪܫܬܘ، ܥܠ ܐܘ ܝܘܠܦܘܢܘ، ܡܢ ܟܝܒܢ ܣܝܡܝܢܐ ܠܩܕܡ، ܡܬܠܘ ܕܡܝܢܐ ܟܬܠܢ ܥܕܘ ܡܫܪܐ ܠܢ ܒܕܦܘ ܟܘ ܟܬܒܝܢܐ ܣܘܪܝܘܝܐ، ܓܘ ܕܝ ܕܦܘ، ܡܢ ܫܟܠ ܟܝܒܢ ܡܛܘܪܝܢܐ ܐܝ ܕܦܬܐ ܕܝܕܢ، ܡܢ ܫܟܠ ܐܚܢܐ ܟܝܒܢ ܡܛܘܪܝܢܐ ܪܘܚܝܢܐ، ܘܡܘܚܐ ܟܘܡܡܛܝܢܐ ܢܩܬ ܡܬܪܓܡܘܢܐ ܚܕ ܬܪܬܝܢܐ ܩܡܬܠܢ عبد المسيح سعدي ܘܓܝܪ ܢܘܫܐ ܣܬܐ، ܟܘܒܢ ܟܘܬܢ ܟܘܡܘܠܦܝܠܢ ܐܚܢܐ ܐܡ ܡܠܦܘܢܐ، ܡܢ ܫܟܠ ܟܝܒܢ ܡܛܘܪܝܢܐ ܪܘܚܝܢܐ. ܝܥܢܝ ܗܡ ܒܘ ܒܬܚܪܙܬܘ لجنة ܩܘܕܪܝܢܐ ܡܘܠܦܝܢܐ ܐܝܘ ܠܘܦܐ ܛܘ ܡܘ ܡܕܐ ܕܟܘܣܝܡܝܢܐ. ܝܥܢܝ ܟܝܬܘ ܟܬܠܢ ܦܠܚܘܢܐ ܗܘܚܐ ܐܚܢܐ ܐܡ ܡܠܦܘܢܐ ܥܡ ܚܕܘܕܐ. ܝܥܢܝ ܐܝܢܐ ܩܕ ܟܒܥܝܬܘ ܣܝܡܝܬܘ ܚܕ ܫܘܫܛܘ ܒܗܪܓܐ أو ܒܘ ܫܟܠ ܕܘ ܬܘܠܝܦܘ ܕܘ ܠܫܢܘ ܣܘܪܝܘܝܘ، ܒܘ ܠܘܡܘܕܘ ܟܘܡܝܡܝ ܕܘ ܚܕ ܦܣܩܘܢܘ أو ܡܫܟܠ؟ ܠܘ، ܐܚܢܐ ܒܘ ܠܘܡܘܕܘ ܟܘܡܝܕܝܢܐ ܐܡ ܠܘܝܐ ܕܟܬܠܢ ܒܡܕܪܫܘܬܘ ܡܢ ܡܠܘܐ ܟܬܠܢ، ܡܢ ܫܟܠ ܐܡ ܠܘܢܝ، ܝܥܢܝ ܠܚܝܡܐ ܝܢܐ ܠܓܘܪܢ ܕܕ ܝܘܡܐ أو ܠܬܢܐ ܠܚܝܡܐ، ܡܢ ܫܟܠ ܟܝܒܢ ܠܚܡܝܢܐ ܐܘ ܕܡܝܢܐ ܐܘ ܗܪܓܘ ܕܐܚܢܐ ܕܟܘܒܝܢܐ ܠܝܘܠܦܘ، ܕܘܝ ܠܝܫܘܝܘܬܘ ܕܘ ܝܘܠܦܘ. ܟܘܕܪܫܝܢܐ ܐܡ ܡܕܘܢܢܝ، ܐܝܕܐ ܟܝܬ ܡܕܘܢܐ ܚܕܬܐ، ܢܩܬ ܟܘܢܦܩܝ ܒܠܘܝܐ ܚܕܬܐ، ܟܘܕܪܫܝܢܐ ܚܘܙܝܢܐ ܐܘ ܡܠܘܐ ܛܘܘ ܠܬܝܘ ܛܘܘ، لجنة ܩܘܕܪܝܢܐ ܡܘܠܦܝܢܐ ܠܗ ܒܡܕܪܫܘܬܘ. ܬܡܘ ܦܣܩܘܢܘ ܕܡܝܢܐ ܟܒܥܝܢܐ ܣܝܡܝܢܐ ܗܘܚܐ ܓܠܘܙܡ ܡܩܪܝܢܐ، ܠܘ ܒܣ ܟܡܝܕܝܢܐ ܪܢܝܐ ܡܚܕܘܕܐ لجنة ܕܝܠܦܝܢܐ. ܬܡܘ ܟܝܒܢ ܐܚܢܐ ܕܡܝܢܐ ܟܝܒܢ ܡܝܕܝܢܐ ܦܣܩܘܢܘ ܫܬܘ ܚܪܬܘ ܕܡܝܢܐ ܡܢ ܐܝܟܘ ܟܣܝܡܝܢܐ ܐܘ ܠܘܡܘܕܝܕܢ، ܡܢ ܡܠܘܐ ܟܝܒܢ ܡܩܕܡܝܢܐ، ܕܡܝܢܐ ܕܘܒܝܢܐ ܘܠܝܬܘ ܠܟܡܘ ܡܠܦܘܢܐ، ܟܒܥܝܢܐ ܡܢܟܘ ܕܣܝܡܝܬܘ ܠܢ ܐܡ ܠܘܢܝ، لجنة ܩܘܕܪܝ ܫܬܘ ܚܪܬܘ ܕܘܬܝܢܐ ܕܚܝܪܝܢܐ ܥܠܝܗ ܐܡ ܠܘܢܝ، ܡܢ ܫܟܠ ܗܘ ܩܕܪܝܢܐ ܣܝܡܝܢܐ، ܠܐ ܩܕܪܝܢܐ ܣܝܡܝܢܐ، ܩܝ ܠܐ ܩܘܕܪܝܢܐ ܣܝܡܝܢܐ. ܝܥܢܝ ܡܢ ܫܟܠ ܟܝܒܢ ܡܫܘܫܛܝܢܐ، ܡܛܘܪܝܢܐ ܐܗܪܓܐ ܕܝܘ ܠܘܦܐ لجنة ܠܥܓܙܝ، لجنة ܕܪܚܡܝ ܐܘ ܠܫܢܘ ܣܘܪܝܘܝܘ. ܡܠܦܢܐ ܓܒܪܝܐܝܠ، ܗܬܘ ܚܕ ܡܠܦܢܐ ܡܢ ܥܣܩܘܬܐ ܟܘܚܘܙܝܬܘ. ܐܝܕܐ ܒܘ ܬܘܚܝܬܘ ܕܐܗܐ ܗܪܓܐ ܟܝܬܘ ܥܣܩܘܬܐ ܐܘ ܒܘ ܡܗܘ ܫܩܘܠܐ ܥܡ ܢܥܝ، ܡܢ ܥܣܩܘܬܐ ܟܝܬܘ؟ ܗܝܐ ܓܠܘܙܡ ܠܐ ܛܘܥܝܢܐ، ܐܝ ܓܠܘܬܐ ܟܠ ܢܩܐ ܟܡܢܛܝܘ ܥܣܩܘܬܐ ܟܬܢܐ ܓܠܒܐ، ܓܠܒܐ ܪܒܐ. ܕܝܠܢܐܝܬ، ܝܥܢܝ ܡܟܬܒ ܙܒܢܐܝܬ ܟܡܝܬܡܪ ܒܬܪ 170 ܫܢ̈ܐ، ܥܡܐ ܕܡܓܠܘܐ ܡܢ ܕܘܟܬܐ ܠܕܘܟܬܐ، ܟܡܬܠܚܡ حتى ܟܡܝܣܟܪܐ ܐܝ ܗܝܘܬܝܕܗ ܘܠܫܢܝܕܗ. ܘܗܢܐ ܩܛܪܐ ܝܘܡܝܐ ܒܝܢܬܢ، ܒܣ ܐܢܐ، ܝܥܢܝ، ܐܝ ܒܥܘܬܝܕܝ، ܕܐܗܐ ܐܒܗ̈ܐ، ܕܡܝܕܝ ܐܝ ܡܫܬܐܠܢܘܬܬܐ، ܝܥܢܝ ܠܐ ܒܠܚܘܕܐ ܐܘ ܡܠܦܢܐ ܟܝܟܐ ܡܫܒܠܢܐ، ܡܚܘܐ ܐܘ ܐܘܪܚܐ، ܟܡܠܦ ܐܝ ܝܘܠܦܐ، ܐܘܫ ܐܝ ܕܪܒܐ ܚܕ ܩܕܪ ܕܝܘܠܦ ܩܪܐ ܘܟܬܒ. ܒܣ ܗܝܐ ܐܘ ܠܫܢܐ ܗܝܐ ܥܠܝ ܝܩܪܬܐ ܝܐ. ܘܓܠܘܙܡ ܟܠ ܐܡܐ ܘܒܒܐ، ܐܝܕܐ ܟܬܐ ܡܟܠܘܬܐ، ܟܬܐ ܩܪܝܒܐ ܠܩܫܬܐ، ܠܓܕܐ، ܠܚܝܢܐ، ܠܐܗܠ، ܕܕܒܢ ܘܫܩܠܝ ܕܣܝܡܝ ܐܣܘܪܐ ܓܠܒܐ ܐܥܡܝܐ، ܘܗܬܝ ܟܒܢܝܐ، ܟܡܥܫܢܐ ܐܘ ܠܫܢܐ ܕܘ ܢܥܝܡܐ. ܗܝܐ ܕܡܢܟ ܓܠܒܐ، ܓܠܒܐ ܥܣܩܐ ܝܐ، ܓܠܒܐ ܡܢ ܢܥܝܡܐ حتى ܐܒܗ̈ܐ ܟܡܓܓܠܝ ܒܘ ܠܫܢܐ ܕܘ ܐܬܪܐ، ܝܥܢܝ ܣܘܝܕܝܐ ܟܡܓܓܠܝ ܥܡ ܢܥܝܡܬܐ. ܘܟܛܠܒܝ ܡܘ ܡܠܦܢܐ ܕܡܩܪܐ ܠܗ ܐܘ ܠܫܢܐ. ܘܗܬܝ ܟܛܘܥܢ ܗܢܟ ܐܝ ܡܫܬܐܠܢܘܬܐ ܕܡܬܝܩܢܝ، ܝܥܢܝ ܡܕܐ ܡܬܡܝܫܘܢܐ، ܡܕܐ concrete، ܝܥܢܝ ܚܕ ܕܒܢܐ ܠܗ ܚܒܘܫܐ ܡܕܠܘܟ ܝܠܝܦܬ ܐܟܘܠܘ ܚܒܘܫܐ، ܐܢܐ ܗܢܐ ܝܠܝܦܬ ܐܘ ܠܫܢܐ. ܐܘ ܠܫܢܐ ܠܐ ܬܝܘܟܐ. ܓܠܘܙܡ ܬܥܒܐ ܡܝ ܚܣܪܐ ܕܝ ܝܩܪܬܐ ܟܠܗ، ܡܝ ܚܣܪܐ ܡܢ ܟܠ ܦܪܘܣ ܕܘ ܢܥܝܡܐ، ܒܣ ܗܬܝ ܣܐ ܟܢܦܠܐ، ܝܥܢܝ ܘܠܝܬܐ ܓܠܒܐ ܪܒܬܐ ܥܠ ܐܘ ܡܠܦܢܐ ܕܡܪܚܡ ܐܘ ܗܪܓܐ ܒܘ ܢܥܝܡܐ، ܒܘ ܝܘܠܦܐ. ܡܠܦܢܐ، ܒܚܙܝܬܝܕܘܟ ܐܝܢܐ ܝܐ، ܡܢ ܝܐ ܐܘ ܐܘܠܨܝܐ ܙܕܬܪ، ܕܐܢ ܢܥܝܡܐ ܕܕܥܝ ܕܡܫܓܠܝ ܒܘ ܠܫܢܐ ܣܘܪܝܝܐ، ܐܘ ܕܕܥܝ ܕܡܫܓܠܝ ܘܟܬܒܝ، ܐܘ ܒܣ ܟܬܒܝ؟ ܗܝܐ ܟܠ ܡܕܐ ܡܨܪܘܝܐ ܒܚܕܘܕܐ، ܝܥܢܝ ܐܘ ܠܫܢܐ، ܝܥܢܝ ܐܢܐ ܗܟܐ ܟܡܬܪܓܡܢܐ ܠܗ، ܐܘ ܠܫܢܐ ܡܨܪܘܝܐ ܒܟܬܒܬܐ. ܘܐܝ ܟܬܒܬܐ ܡܨܪܬܐ ܝܐ ܒܘ ܡܟܬܒ ܙܒܢܐ. ܐܘ ܡܟܬܒ ܙܒܢܐ ܡܨܪܘܝܐ ܒܘ ܠܫܢܐ. ܐܢܐ ܚܘܙܝܢܐ ܐܬܐ بشكل ܕܫܝܫܠܬܐ ܕܡܨܪܝܢܐ ܥܡ ܚܕܘܕܐ. ܐܢܐ ܗܟܐ ܟܚܘܙܝܢܐ. ܒܣ ܡܢ ܟܠ ܦܪܘܣ، ܐܝܕܐ ܒܪܢܫܐ ܕܕܒܥ ܕܝܘܠܦ ܐܘ ܠܫܢܝܕܗ، ܕܒܥ ܕܝܘܠܦ ܐܘ ܠܫܢܝܕܗ، ܟܡܬܝܩܢܐ ܗܬܝ ܓܠܒܐ، ܓܠܒܐ ܐܘܠܨܝܐ ܕܝܘܠܦ ܩܪܐ ܘܟܬܒ. ܟܬܠܝ ܡܬܠܐ ܢܣܝܘܢܐ ܡܐ ܝܘܠܦܝܕܗ ܕܡܩܡ ܕܡܛܢ ܥܡܪܝ ܠ17 ܘ18 ܘ20 ܘܙܕ. ܐܝ ܝܘܠܦܢܝ، ܐܝܢܐ ܩܕ ܡܛܢ ܠܘ ܥܡܪܢܐ ܟܕܥܪܝ ܠܘ ܫܪܫܬܐ، ܟܡܫܝܠܝ، ܝܥܢܝ ܡܢ ܝܐ ܦܠܢ ܡܕܐ، ܘܙܕܬܪ ܟܚܘܙܝܢܐ ܐܦܐ ܕܟܡܓܓܠܝ ܥܡ ܢܥܝܡܬܐ ܙܕܬܪ ܣܘܪܝܝܐ. ܘܗܢܝ ܝܢܐ ܕܟܡܠܒܝ، ܐܢܐ ܓܠܒܐ ܢܩܐ ܕܡܬܦܩܢܐ، ܐܝܕܐ ܕܣܘܝܡܐ ܝܢܐ ܡܕܐ ܠܐ ܫܦܝܪܐ، ܒܠܟܐ ܐܢܐ ܐܒܗܢܝ ܠܐ ܡܫܕܪܝ ܐܢ ܢܥܝܡܬܐ ܠܓܒܝ. ܒܣ ܡܚܘܐ، ܝܥܢܝ ܐܒܗܢܝ ܪܕܝܐ ܝܢܐ ܡܘ ܦܠܚܘܢܐ ܕܐ ܡܠܦܢܐ ܓܘܢܐܝܬ، ܘܡܘܚܐ ܟܡܫܕܪܝ ܐܢ ܢܥܝܡܬܐ ܕܩܪܢ ܐܘ ܠܫܢܐ ܣܘܪܝܝܐ. ܠܐ، ܠܐ، ܝܥܢܝ ܟܕܥܝ ܠܫܢܐ ܣܘܝܕܝ، ܚܕܡܬ ܡܠܚܡܝ ܥܡ ܐܘ ܟܢܘܫܝܐ ܕܘ ܣܘܝܕ، ܐܢܐ ܟܡܬܝܩܢܐ، ܝܥܢܝ ܓܠܒܐ ܡܐ ܡܠܦܢܐ ܐܘ ܬܥܒܐ ܕܡܚܬܝܢܐ ܣܬܢܐ، ܝܥܢܝ ܠܐ ܟܙܐ ܠܗ، ܠܐ ܟܡܝܣܟܪ. ܒܣ ܒܪܢܫܐ ܕܒܥ ܕܝܘܠܦ ܐܘ ܠܫܢܝܕܗ ܡܬܝܩܢܐ، ܐܝܢܐ ܩܕ ܡܚܬܐ ܕܫܬܣܬܐ ܒܘ مستقبل ܒܘ ܝܘܠܦ ܠܗ ܠܝܬܘ ܐܝܐ ܩܛܪܐ. ܝܥܢܝ ܐܢܐ ܐܘ ܫܘܐܠܝܕܝ إنه ܗܬܘ ܚܕ ܡܠܦܢܐ ܥܠ ܡܢ ܟܡܚܬܝܬܘ ܝܩܪܐ إنه ܐܘ ܝܘܠܦܐ ܡܗܡ ܝܐ ܕܝܘܠܦ ܐܘ ܠܫܢܐ ܣܘܪܝܝܐ ܐܘ ܓܠܘܙܡ ܕܕܥ ܩܪܐ ܘܟܬܒ ܘܟܕܥ ܟܠ ܡܕܐ؟ ܗܝܐ ܥܠ ܕܟܝܬܘ ܒܘ ܩܢܘܢܐ ܕܝ ܡܕܪܫܬܐ ܐܘ ܢܥܝܡܐ ܓܠܘܙܡ ܡܬܠܐ ܕܡܬܪܓܡ ܡܘ ܠܫܢܐ ܣܘܪܝܝܐ ܟܡܐ ܝܕܥܢܐ ܠܗ ܠܘ ܣܘܝܕܝ ܘܡܘ ܣܘܝܕܝ ܠܘ ܣܘܪܝܝܐ. ܟܝܬܘ ܦܬܝ ܓܠܘܙܡ مستعقل، ܝܥܢܝ فاهم ܡܢ ܝܐ، ܝܥܢܝ ܚܕܡܬ ܟܩܪܐ. ܗܬܝ ܐܘܠܨܝܬܐ ܝܐ، ܡܢ ܟܠ ܦܪܘܣ ܐܘ ܠܫܢܐ، ܡܢ ܟܠ ܦܪܘܣ ܗܬܝ ܟܬܝܐ ܟܬܒܬܐ ܘܩܪܝܬܐ ܣܬܢܐ. ܝܥܢܝ ܘܠܝܬܐ ܕܡܠܦܢܐ ܗܡ ܕܡܠܦܝ ܩܪܝܬܐ ܘܟܬܒܬܐ، ܘܡܢ ܟܠ ܦܪܘܣ ܐܘ ܠܫܢܐ ܣܬܢܐ. ܐܝ ܟܬܒܬܐ ܒܘ ܠܫܢܐ ܣܘܪܝܝܐ. طبعاً ܒܘ ܣܘܪܝܝܐ. ܒܣ ܟܝܬܘ ܪܢܝܐ ܚܪܢܐ ܚܘܙܝܢܐ ܐܝ ܕܪܒܐ ܡܛܝܢܐ، ܒܣ ܒܬܪ ܟܐ ܒܠܟܐ ܡܠܝܢܐ ܥܠܝܗ. ܡܠܦܢܐ، ܠܟܬܢ ܡܠܦܢܐ ܫܡܥܘܢ ܙܐ ܟܬܠܘܟ ܡܕܐ ܥܩܒܬ ܥܠ ܙܒܘܬܐ. ܚܕ ܡܕܐ ܕܡܪ ܠܗ ܡܠܦܢܐ، ܠܐ ܒܣ ܐܘ ܠܫܢܐ ܡܩܪܝܢܐ. ܝܥܢܝ ܡܩܪܝܢܐ ܠܫܢܐ ܕܩܪܢ ܟܬܒܝ ܕܡܬܪܓܡܝ، ܒܣ ܒܣܓܝܘܬܐ ܓܠܘܙܡ ܝܘܠܦ ܐܘ ܝܘܠܦܢܐ، ܐܘ ܢܥܝܡܢܐ، ܥܠ ܐܘ ܡܟܬܒ ܙܒܢܝܕܗ، ܡܩܪܝ ܬܩܪܝ ܥܠ ܐܘ ܡܟܬܒ ܙܒܢܐ، ܥܠ ܐܝ ܝܪܬܘܬܝܕܗ، ܥܠ ܐܝ ܡܪܕܘܬܝܕܗ، ܗܢܝ ܟܡܝܬܩܪܢ ܡܝܬܦܗܡܝ، ܝܥܢܝ ܡܐܝܟܐ ܐܬܘܐ ܝܢܐ، ܩܝ ܐܬܢ ܕܪܟܐ، ܝܥܢܝ ܠܐ ܐܘ ܡܠܦܢܐ، ܐܚܢܢ ܡܠܦܢܐ ܕܘ ܠܫܢܐ ܣܘܪܝܝܐ، ܠܐ ܒܣ ܠܫܢܐ ܟܡܩܪܝܢܐ. ܟܡܩܪܝܢܐ، ܝܥܢܝ ܓܠܘܙܡ ܥܠ ܫܪܫܐ ܕܘ ܢܥܝܡܘ ܕܡܝܢܐ ܡܐܝܟܘ ܐܬܝ، ܩܝ ܐܬܢ ܠܐܪܟܐ، ܡܬܘ ܕܡܢܘ، ܥܠܝ ܡܪܕܘܬܝܕܐ، ܘܡܟܬܒ ܙܒܢܝܕܐ، ܐܡܐ ܕܘܢܢܝ ܟܠܗ ܓܘ ܕܘ ܝܘܠܦܢܘ، ܝܥܢܝ ܠܬܝܘ ܒܣ ܓܠܘܙܡ ܡܩܪܝܢܐ ܗܘܠܐ ܢܘ ܗܪܓܝܕܢ ܕܘ ܠܫܢܘ، ܕܝܘܠܦ ܩܘܪܝ ܘܟܘܬܒ ܘܠܘ ܡܕܐ ܐܚܪܢܘ. ܝܥܢܝ ܟܠܗ ܓܘ ܕܝܢܘ، ܕܝܘܠܦ ܥܠ ܡܟܬܒ ܙܒܢܝܕܐ ܚܕܝ ܥܕܐ ܘܥܠ ܝܘܪܬܘܬܝܕܐ، ܥܠ ܡܪܕܘܬܝܕܐ. ܡܠܦܢܘ ܐܦܪܝܡ، ܩܝ ܟܠܘܙܡ ܐܘ ܝܘܠܘܦܘ ܕܘܕܥ ܟܘܬܒ ܐܘ ܠܫܢܘ ܣܘܪܝܝܘ؟ ܝܥܢܝ ܠܬܝܘ ܦܘܕܘ ܕܟܘܬܒ ܐܘ ܠܬܝܢܝ، ܐܘ ܣܘܝܕܘܝܘ ܠܬܝܢܝ، ܒܣ ܐܘ ܚܒܪܘ ܒܘ ܠܫܢܘ ܣܘܪܝܝܘ. ܩܝ ܟܠܘܙܡ ܟܘܬܒ ܒܘ ܠܫܢܘ ܣܘܪܝܝܘ، ܝܥܢܝ؟ ܡܢ ܐܘ ܨܘܝܘܬܘ ܟܬܠܗ؟ ܫܦܝܪܘ. ܝܥܢܝ ܐܘ ܟܘܡܘܢܝܟܐ ܟܡܦܗܡ ܢܩܘܬܐ ܥܠ ܨܘܥܘܬܐ ܣܬܐ، ܟܝܬܘ ܠܫܢܘ ܟܘܡܪܠܗ ܠܫܢܘ ܕܝ ܨܘܥܘ، ܘܒܘ ܣܘܝܕܝ ܟܘܡܪܠܗ teckenspråk. ܦܐܕܝܘܡܐ ܟܘܡܪܢܘ ܐܝܗܝܘܬܘ ܕܥܡܘ ܐܘ ܕܠܫܢܘ ܒܢ ܢܬܘܬܝܕܝܘ. ܐܝܕܐ ܡܕܠܢ ܡܬܠܘ ܡܘ ܥܒܪܘܝܘ، ܘܡܘ عربي، ܡܘ صيني، ܘܙܚ ܒܬܪܝ، ܝܥܢܝ ܡܘ فارسي، ܝܥܢܝ ܟܠܗ ܟܬܐ ܐܬܘܬܘ ܡܫܚܠܦܘܬܘ ܥܠ ܐܘ ܠܬܝܢܝ. ܩܝ ܗܢܝ ܠܟܘ ܒܢ ܕܡܝܢܐ ترك ܕܢ ܐܬܘܬܬܐ ܐܘ ܛܘܪܢܐ ܠܓܒܘ ܡܝܕܝ ܐܘ ܠܬܝܢܝ. ܦܐ ܐܘ ܠܫܢܢܘ ܕܝܕܢ ܟܘܕܥܝܢܐ ܐܝ ܟܬܒܬܝܕܘ ܪܡܙܝܕܝܘ. ܝܥܢܝ ܡܩܐ ܫܦܝܪܘ ܐܝܢܐ ܩܕ ܚܕ ܚܘܝܪ ܒܟܬܒܬܘ، ܟܬܝܘ ܐܪܟܐ ܒܬܪܝܢܐ ܟܚܘܙܐ ܟܬܒܬܘ ܥܬܝܩܬܘ ܓܠܒܐ ܓܠܒܐ ܫܦܝܪܬܘ ܝܘ. ܦܐ ܥܝܢܝ ܡܕܐ، ܐܝܢܐ ܩܕ ܕܘ ܝܘܠܘܦܘ ܕܘܕܥ ܐܢ ܢܬܘܬܢܝ ܟܬܐ ܡܟܬܒ ܙܒܢܘ ܓܠܒܐ ܓܠܒܐ ܥܬܝܩܘ. ܐܝܢܐ ܩܕ ܐܘܢܘ ܕܠܘ ܚܘܪܐ ܘܠܝ ܡܢܗ ܚܘܕ ܡܠܦܘܢܘ، ܘܐܝܐ ܡܘ ܒܒܘ ܕܘ ܝܘܠܘܦܢܘ ܕܠܘ ܚܘܪܐ ܘܝ ܡܢܗ، ܐܘ ܝܘܠܘܦܢܘ ܕܠܘ ܚܘܪܐ ܘܝ، ܝܥܢܝ ܒܥܝܢܐ ܠܐ ܒܥܝܢܐ ܚܘܕ ܡܦܕܐ ܠܗ ܒܘ ܫܘܛܘ ܡܠܦܘܢܘ، ܒܬܪ ܒ50، 60، 70 ܫܢ̈ܐ ܡܚܐ ܐܘ ܠܫܢܘ، ܡܘ ܒܡܘ ܝܥܢܝ. ܘܗܘܝ ܥܡܝܢܐ، ܝܥܢܝ ܐܝܢܐ ܩܕ ܒܬܪ ܡܝ ܓܘܠܘܬܘ، ܒܬܪ ܡܘ ܣܝܦܘ ܥܡܝܕܢ ܕܡܓܠܘܐ ܠܗ ܠܢ ܐܬܪ̈ܘܬܘ ܥܪܒܘܝܐ، ܠܘ عربي ܒܠܥ ܠܗ ܐܘ ܠܫܢܘ ܣܘܪܝܝܘ. ܦܐ ܥܝܢܝ ܡܕܐ ܗܪܟܐ ܐܚܢܐ، ܠܬܢܐ ܥܫܢܬܪܡܐ غير ܥܡܐ ܕܐܬܢ ܕܟܬܐ ܚܬܐ ܐܬܪ̈ܘܬܘ ܐܘ ܠܫܢܬܐ ܐܙܐ ܡܢܗ. ܦܐ ܐܚܢܐ ܗܘܠ ܟܬܝܘ ܐܝܘܬܬܘ، ܝܥܢܝ ܡܘܚܐ ܟܡܢܘ ܓܠܒܐ ܢܩܐ، ܗܘܠ ܟܬܝܘ ܐܝܘܬܬܘ ܣܘܪܝܝܬܘ ܒܚܝܐ ܐܘ ܠܫܢܝܕܢ ܠܟܡܘܝܬ. ܒܣ ܐܘ ܝܘܡܘ ܕܐܘܬܝܢܐ، ܕܐܘܒܝܢܐ ترك ܕܝ ܐܝܘܬܬܘ ܣܘܪܝܝܬܘ ܐܘ ܠܫܢܘ ܡܚܝ. ܦܐ ܡܘܚܐ ܓܠܒܐ ܐܘܠܨܘܝܘ ܕܡܠܦܝܢܢ ܒܢ ܢܬܘܬܘ ܫܪܫܢܘܝܬܘ ܕܘ ܠܫܢܘ ܣܘܪܝܝܘ. ܝܥܢܝ ܢܩܠܐ ܟܝ ܒܢ ܕܡܝܢܐ ܐܘ، ܝܥܢܝ ܐܝܘܬܘܬܐ ܕܝܕܢ ܐܚܢܐ ܚܕ ܥܡܘ ܣܘܪܘܝܐ ܕܟܬܢܐ ܗܪܟܐ ܒܓܘܠܘܬܘ ܐܢܘ ܘܠܝܬܘ ܥܠܢܐ ܕܕܥܝܢܐ، ܠܘ ܒܣ ܡܫܓܠܝܢܐ ܐܘ ܠܫܢܘ ܣܘܪܝܝܘ، ܟܬܒܝܢܐ ܠܗ ܣܬܐ، ܐܝܕܐ ܒܬܪ ܠܥܙܝܕܐ، ܐܘ ܡܕܢ ܚܘܝܐ ܐܘ ܡܥܪܒܘܝܘ. ܡܢ ܟܠ ܦܪܘܣ، ܗܢܘ ܡܕܐ ܓܠܒܐ ܐܘܠܨܘܝܘ. ܝܥܢܝ ܐܝܢܐ ܩܕ ܠܘ ܣܡܝܢܘ ܡܕܢܘ، ܡܗܝܡܢ ܠܝ ܗܘ ܠܫܢܘ ܓܙܝܘ، ܝܥܢܝ ܡܢܢ. ܐܝ ܕܪܒܘ ܠܫܢܘ ܟܦܘܫ ܐܝܢܐ ܩܕ ܠܘ ܡܟܬܘ، ܐܝܕܐ ܡܟܬܘ ܐܝܕܐ ܡܝ غير ܡܕܘܢܐ، ܟܘܡܢܘ ܢܥܘܦܝ ܒܚܡܐ ܡܬܠܝܕܐ ܟܘܡܪ، ܠܓܢ ܐܘܡܬܘ ܕܩܝܡܘ، ܓܠܘܙܡ ܠܗ ܟܘܬܘܒܐ. ܝܐ ܟܘܬܘܒܢܝ ܠܦܐ ܒܠ ܠܫܢܐ ܡܫܚܠܦܐ ܕܟܘ ܥܝܫܝܢܐ. ܝܥܢܝ ܐܚܢܘ ܥܡܝܕܢ ܐܕܝܘܡܐ ܟܘ ܚܘܝܐ ܒܒܪܝܬܘ ܟܘܠܐ. ܝܥܢܝ ܒܠܟܝ ܡܘ ܡܝ ܐܦܪܝܩܝܐ ܐܝ ܬܝܡܢܝܬܘ ܗܢܝ ܠܝܬܘ ܥܡܘ ܣܘܪܝܝܘ، ܒܣ ܕܠܘ ܕܚܝܪܬ ܐܝ ܟܘܕܐ ܙܐ. ܐܝܢܐ ܩܕ ܠܘ ܠܫܢܢ ܡܚܝܕ، ܝܥܢܝ ܥܡܢܘ ܓܡܝ ܣܟܪܐ ܒܥܝܢܐ ܠܐ ܒܥܝܢܐ ܟܦܘܫܪ ܥܡ ܥܡܐ ܕܟܘ ܥܘܫ ܒܝܢܘܬܝܗ. ܦܐ ܡܘܚܐ ܗܘܠ ܟܬܝܘ ܐܝܘܬܬܘ ܣܘܪܝܝܬܘ ܒܚܝܐ ܐܘ ܠܫܢܘ ܠܓܡܘܝܬ. ܝܥܢܝ ܐܘܢܘ ܒܩܢܥܬܐ ܝܢܘ. ܡܠܦܢܘ ܓܒܪܝ ܗܕ ܒܚܙܝܬ. ܝܐ، ܟܘܒܢܘ ܕܟܝܟܐ ܚܡܬ، ܝܥܢܝ، ܐܘ ܠܫܢܐ، ܐܢ ܐܬܘܬܘ ܣܘܪܝܝܘ ܗܝ ܐܝܗܝܘܬܝܕܢ. ܐܝܗܝܘܬܘ ܕܘ ܥܠܡܘ ܣܘܪܝܝܘ ܕܟܬܝܘ ܒܚܝܐ. ܟܬܠܢ ܚܕ ܡܠܐ ܡܦܕܐ ܠܗ ܓܠܒܐ ܥܡܐ ܕܐܙܗܢ ܡܬܠܘ ܠܐ دول ܕعرب، ܐܙܢ ܠܐܡܪܝܟܐ ܐܝ ܠܬܝܢܘܝܬܘ ܐܝ ܟܘܢܐ. ܝܥܢܝ ܡܣܟܪܝ، ܐܘ ܕܐܙܢ ܠܐܡܪܝܟܐ ܟܠܗ ܡܣܟܪܝ، ܟܠܗ، ܝܥܢܝ ܐܙܗܢ ܒܣ ܐܝ ܐܘܬܬܘ ܣܘܪܝܝܬܘ ܡܬܦܟܪ، ܠܦܘܬ ܐܘ ܒܘܚܢܐ ܕܓܠܒܐ ܡܒܚܢܘܢܐ ܟܡܝ ܒܒܪܝܬܘ ܟܝܬܘ ܩܪܝܘ 6000 ܘܡܬܐ ܠܫܢܐ ܡܫܚܠܦܐ، ܒܣ ܒܝܢܘܬܐ ܬܢܝ ܟܝܬܘ ܒܝܢܘܬܐ 24، 23، 24 ܫܟܠܐ ܕܐܬܘܬܘ ܕܚܓܡܬ ܚܫܐ ܐܦܐ. ܘܗܬܝ ܐܚܢܐ ܐܘ ܥܠܡܘ ܣܘܪܝܝܘ، ܐܝܢܐ ܩܕ ܟܬܠܗ ܐܢ ܐܬܘܬܢܝ، ܓܠܘܙܡ ܡܫܬܒܗܪܝܢܐ، ܗܢܝ ܐܝ ܐܝܘܬܘܬܝܢܐ، ܡܥܢܬܐ ܐܚܢܐ ܟܘܬܝܢܐ ܡܝ ܥܡܘ ܓܠܒܐ ܡܕܝܢܘܝܘ، ܡܘܪܕ ܡܟܬܒ ܙܒܢܘ ܓܠܒܐ ܥܬܝܩܘ. ܝܥܢܝ ܗܬܝ ܟܡܢܣܝܢܐ ܕܡܚܟܝܢܐ ܠܐ ܝܘܠܘܦܝܕܢ ܣܬܢܐ ܗܬܝ. ܗܬܝ ܓܠܒܐ ܓܠܒܐ ܐܘܠܨܘܝܬܘ ܝܘ. ܝܥܢܝ ܚܕ ܡܪܠܗ ܐܢ ܢܥܝܡܐ ܕܟܘܠܢ ܩܕܪܝܢܐ ܡܓܓܘܠܝܢܐ ܐܘ ܠܫܢܐ ܕܐܢ ܐܬܪ̈ܘܬܢܝ. ܒܣ ܓܠܘܙܡ ܠܘ ܛܘܥܝܢܐ ܐܢ ܐܬܘܬܝܕܢ. ܐܢ ܐܬܘܬܝܕܢ ܗܝ ܥܝܢܢ ܐܝܗܝܘܬܝܕܢ ܐܘ ܚܬܡܘ ܕܝ ܣܘܪܝܝܘܬܘ ܐܢ ܐܬܘܬܝܕܢ. ܡܠܦܢܐ ܫܡܥܘܢ، ܡܢ ܬܪܡܝܘܬܐ ܟܬܟܢ ܠܫܢ ܕܘ ܕܥܬܝܕ، ܡܢ ܟܘ ܡܦܬܟܪܝܬܘ ܣܝܡܝܬܘ؟ ܒܘ ܫܘܫܘܛܐ، ܕܘ ܬܘܠܝܦܐ ܐܘ ܡܢ ܬܪܡܝܘܬܐ ܟܬܟܢ؟ ܟܬܠܢ ܬܪܡܝܘܬܐ، ܒܣ ܕܐܡܪܢܐ ܒܩܡܝܬܐ ܡܕܐ ܚܪܢܐ، ܐܢ ܒܚܢܢ̈ܐ ܕܟܐ ܣܝܡܝ ܒܘܚܢܐ ܥܠ ܐܠ ܠܫܢ̈ܐ، ܟܡܝ ܐܘ ܢܥܝܡܐ ܝܢܐ ܩܕ ܕܥܘ ܠܫܢܐ ܐܝܕܐ ܛܒܐ ܟܐ ܝܪܦ ܐܠ ܠܫܢ̈ܐ ܚܪ̈ܢܐ ܫܦܪܬܪ، ܟܐ ܡܚܫܪܬܐ ܒܡܕܪܫܬܐ. ܝܥܢܝ ܗܬܐ ܝܕܥܬܐ غلبة ܒܘܚܢܐ ܗܘܝ ܥܠ ܐܘܟܐ. ܐ ܬܪܡܝܘܬܐ ܐܚܢܢ ܕܟܐ ܣܝܡܝܢܐ، ܟܒܥܝܢܐ ܕܡܫܘܫܛܝܢܐ ܐܘ ܠܫܢܐ ܣܘܪܝܬ. ܥܕܐ ܕܡܝܢܐ ܟܝܬܠܢ ܟܬܒܢܝܐ، ܟܝܬܠܢ ܫܬܐ ܣܘܪܝܬ. ܐܚܢܢ ܟܝܬܠܢ ܬܪܡܝܬܐ ܒܘ ܫܟܠܢܐ ܐܝܕܐ ܐܠܗܐ ܨܒܐ ܕܩܘܕܪܝܢܐ، ܠܐܢܐ ܟܝܬ ܟܝܟܐ ܕܦܪܫܢܐ ܒܝܢ ܠܘ ܟܬܒܢܐ ܠܘ ܣܘܪܝܬ. ܡܘܚܐ ܟܝܬܠܢ ܬܪܡܝܬܐ ܡܥܒܪܝܢܐ ܠܗ ܠܚܝ̈ܐ، ܟܒܥܝܢܐ ܣܝܡܝܢܐ ܐܬܘܬܐ، طبعا ܐܬܘܬܐ ܣܘܪܝܝܬܐ، ܠܘ ܠܫܢܐ ܣܘܪܝܬ، ܘܡܠܘܐܐ ܕܟܝܬܠܢ ܐܘ ܢܥܝܡܐ ܝܢܐ ܩܕ ܕܐܬܐ ܠܡܕܪܫܬܐ، ܝܢܐ ܩܕ ܩܪܐ ܕܦܗܡܣܬܐ. ܝܥܢܝ ܟܝܬ غلبة ܢܥܝܡ̈ܐ ܟܐܬܢ ܟܡܝ ܡܠܦܢܐ ܠܘ ܟܦܗܡܢܐ ܡܘ ܟܐ ܩܪܝܢܐ. ܘܗܬܐ ܐܝ حقيقة ܝܐ. ܠܐܢܐ ܟܬܒܢܝܐ، ܠܐ ܟܐ ܡܫܓܘܠܝܢܐ ܟܬܒܢܝܐ. ܡܘܚܐ ܣܬܐ ܟܝܬܠܢ ܬܪܡܝܬܐ ܥܡ ܚܕ ܡܐ ܦܪܘܦܣܘܪ̈ܝܢ ܕܝܕܐ ܕܟܬܝܘ عبد المسيح سعدي، ܟܐ ܫܘܓܠܝܢܐ ܒܣ ܬܪܡܝܬܐ ܪܒܬܐ ܝܐ، ܘܓܪܫܐ ܙܒܢܐ، ܝܥܢܝ ܙܒܢܐ ܣܬܐ غلبة، ܟܒܥܝܢܐ ܡܥܒܪܝܢܐ ܠܗ ܠܚܝ̈ܐ. ܘܒܬܪ ܡܬܐ ܟܝܬܠܢ ܬܪܡܝܘܬܐ ܚܪܢܐ ܐܝ ܕܪܒܐ ܩܘܕܪܝܢܐ ܡܫܘܫܛܝܢܐ ܐܘ ܠܫܢܐ ܕܢ ܛܒ ܡܘܚܐ ܩܘܕܪܝܢܐ ܐ ܡܠܘܐܐ ܕܟܝܬܠܢ، ܩܘܕܪܝܢܐ ܡܠܚܡܝܢܐ ܠܢ، ܝܥܢܝ ܕܘܢ ܠܫܘܝܘܬܐ ܕܘ ܢܥܝܡܐ. ܗܬܐ ܕܟܐ ܫܘܓܠܝܢܐ ܥܠܗ، ܟܠܝܢܐ ܫܓܘܠܐ ܝܢܐ ܕܡܝܢܐ، ܓܠܘܙܡ ܝܢܐ ܩܐ ܚܕ ܣܝܡ ܬܪܡܝܘܬܐ ܗܘܚܐ ܪܒܐ، ܓܠܘܙܡ شخصات ܡܚܨܝ ܠܘ ܡܝܕܢܐ، ܦܠܚܝ ܕܩܘܕܪܝ ܣܝܡܝ ܐܘ ܡܝܕܢܐ. ܒܣ ܠܘ ܓܘܪܢ ܕܝ ܡܟܘܢܘܬܐ ܕܟܝܬܠܢ ܢܩܪܬܐ ܟܒܥܝܢܐ ܕܡܩܪܒܝܢܐ ܐܘ ܠܫܢܐ ܠܘ ܢܥܝܡܐ، ܢܥܝܡܐ ܕܠܐ ܥܓܙ ܡܝܢܐ ܕܦܗܡ ܠܗ ܙܕ، ܘܕܐܡܪ ܐܠܗ ܐܝܢܐ ܩܐ ܟܒܥܢܐ ܕܩܪܢ ܣܘܪܝܝܬ، ܝܥܢܝ ܦܨܝܚܘܬܐ ܕܩܪܐ ܠܗ ܙܕܬܪ، ܝܥܢܝ. ܐ ܬܪܡܝܘܬܐ ܐܢܝ، ܝܥܢܝ ܟܝܬܠܢ ܗܘܚܐ ܚܘܙܝܢܐ ܗܘ ܠܝܟܘ ܡܛܝܢܐ. ܟܝܬܠܢ ܣܒܪܐ ܝܥܢܝ ܕܣܝܡܝܢܐ ܡܕܐ. ܗܠܒܬ ܘܐܫܓܠܝ ܥܠ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ ܗܪܟܐ ܒܘ ܐܬܪܐ ܕܘ ܣܘܝܕ غلبة ܥܡܘܩܬܐ ܝܐ، ܟܝܬܠܗ غلبة فرعي ܟܝܒܢ، ܒܣ ܟܝܒܢ ܕܡܝܢܐ ܡܫܓܠܢ ܒܠܟܐ ܐ ܡܕܢ̈ܐ ܕܟܬܢܐ ܐܘܠܨܝ̈ܐ غلبة. ܠܟܕ ܐܝܙܐ ܟܝܬ ܡܕܐ ܗܬܘ ܟܒܥܝܬܘ ܡܘܙܕܝܬܘ ܥܠ ܡܕܐ ܕܡܫܓܠܢ، ܐܝܙܐ ܒܠܟܐ ܟܝܬܘ ܫܘܐܠܐ ܛܥܝܢܐ ܕܡܫܝܢܢ، ܐܝܙܐ ܟܝܬ ܒܘܠܝܟܘ ܡܕܐ. ܟܝܬܘ ܕܡܝܢܐ ܥܣܩܘܬܐ ܕܐܚܢܢ ܕܟܡܛܝܢܐ، ܕܡܝܢܐ ܟܝܬܘ ܚܕ ܥܕܐ ܫܓܝܠܝܢܐ، ܒܠܟܐ ܐܢܫ̈ܐ ܕܡܦܪܓܝ ܥܠ ܬܚܪܙܬܐ ܟܠܝ ܐܘ ܠܫܢܐ ܗܘܚܐ غلبة ܦܫܝܛܐ ܘܬܩܪܝ ܐܝܕܐ ܘܠܝܬ ܥܣܩܘܬܐ ܒܝܗ، ܟܝܬ غلبة ܥܣܩܘܬܐ. ܕܡܝܢܐ ܐܝܢܐ ܚܕ ܡܠܦܢܐ، ܠܓܢ ܕܩܘܕܪܢܐ ܡܚܬܢܐ ܐܝ ܬܚܪܙܬܐ ܕܝ، ܟܝܬܘ ܐܘ ܠܫܢܐ ܐܡܗܝܐ ܠܪܘܐ ܡܝ ܬܚܪܙܬܐ ܕܝ ܡܕܪܫܬܐ ܝܐ. ܕܡܝܢܐ ܡܬܡܢܐ ܟܒܕܐ ܐܝ ܬܚܪܙܬܐ ܕܝ ܡܕܪܫܬܐ، ܗܘ ܠܢ ܐܪܒܥܐ ܠܐ ܬܠܬܐ ܦܠܓܐ، ܐܢܐ ܩܐ ܐܢܐ ܓܠܘܙܡ ܡܚܬܢܐ ܐܝ ܬܚܪܙܬܐ ܕܝ ܠܪܘܐ ܡܬܐ. ܐܝ ܕܪܒܐ ܡܚܬܢܐ ܠܗ، ܟܝܬܢ ܕܡܝܢܐ ܡܐ ܣܕܪܐ ܟܐ ܡܬܝܡܝ ܒܝܚܕܐ، ܠܘܙܡ ܡܚܬܢܐ ܠܫܘܥܐ ܛܥܡܐ. ܟܝܬܢ ܝܡܢܣܝܬ، ܟܝܬܘ ܐܬܐ ܕܡܝܢܐ ܝܪܝܟܐ، ܡܚܬܢܐ ܐܘ ܠܫܢܐ ܛܥܡܐ. ܗܬܐ ܟܐ ܓܪܫ ܥܣܩܘܬܐ، ܒܬܪܟܐ ܟܝܬܘ ܐܘ ܙܒܢܐ، ܕܐ ܕܘܪܫܐ ܓܘܫܡܢܐ، ܕܐ ܢܥܝܡܐ، ܕܟܐ ܗܢܟܣܬܐ ܟܝܬܘ، ܢܩܬ ܟܐ ܢܦܠ ܒܙܒܢܢ ܓܠܘܙܡ ܡܚܬܝܢܐ. ܗܢܐ ܟܝܬܘ ܥܣܩܘܬܐ. ܟܐ ܕܪܫܝܢܐ ܥܠܝܗ، ܐܝ ܕܪܒܐ ܩܘܕܪܝܢܐ ܟܐ ܛܠܒܝܢܐ، ܟܝܬܠܢ ܒܘܥܘܬܐ طبعا ܡܐ بلديات ܡܝ حكومة ܕܣܘܝܕ، ܕܒܥܝܢܐ ܡܚܬܝ ܐܘ ܠܫܢܐ ܐܡܗܝܐ ܓܘ ܕܝ ܬܚܪܙܬܐ ܕܝ ܡܕܪܫܬܐ. ܐܝܢܐ ܩܝܐ، ܠܐ ܐܘ ܢܥܝܡܐ ܟܐ ܥܓܙ، ܠܐ ܐܘ ܡܠܦܢܐ ܟܐ ܓܪܫ ܥܣܩܘܬܐ، ܘܬܩܪܝܘܣܬܐ ܟܐ ܒܣܡ ܙܕܬܪ ܠܘ ܢܥܝܡܐ. ܗܢܝ ܐ ܥܣܩܘܬܐ ܕܟܝܬܘ، ܗܢܝ ܗܢ ܡܢܘܬܐ ܡܐ ܥܣܩܘܬܐ ܐܢܝ. ܡܠܦܢܐ ܐܦܪܝܡ، ܡܢ ܐܓܪܬܐ ܟܬܟܘܢ ܗܬܘ ܚܕ ܡܠܦܢܐ؟ ܡܢ ܐܓܪܬܐ ܟܬܟܘܢ ܒܘ ܬܘܠܝܦܐ ܕܘ ܠܫܢܐ ܣܘܪܝܝܐ؟ ܐܢܐ ܕܫܪܪܐ، ܝܥܢܝ، ܐܝ ܒܘܥܘܬܐ ܡܢ ܒܘܗܐ ܝܐ، خاصة ܗܢܐ ܕܟܬܢܐ ܐܢ ܢܥܝܡܬ̈ܐ ܒܥܘܡܪܐ ܢܥܝܡܐ، ܝܥܢܝ ܕܡܪܚܡܝ ܐܝ ܚܘܒܐ ܕܘ ܠܫܢܬ̈ܐ ܘܕܝ ܡܪܕܘܬܬ̈ܐ ܒܘ ܢܥܝܡܬ̈ܐ. ܐܝܕܐ ܐܘ ܢܥܝܡܐ ܛܘܪܝܢܐ ܠܗ ܥܠ ܚܪܝܕܐ ܟܘܕܥܝܢܐ ܟܠܝܢܐ، ܝܥܢܝ ܐܘ ܢܥܝܡܐ ܠܐ ܟܘܕܥܝ ܛܒܬܐ ܘܝ ܚܪܒܐ ܡܚܕܕܐ، ܡܢ ܝ ܛܒܬܐ، ܡܢ ܝܘܬܪܢܐ ܟܬܠܗ. ܒܣ ܟܚܘܙܝܢܐ ܣܬܐ ܒܥܝܢܝ ܙܒܢܐ ܟܘܡܢܐ ܗܢܐ ܟܝܒܝ ܕܘܡܢܐ ܓܘܢܘܝܬ ܥܡܝܢ ܥܡ ܡܠܦܢ̈ܐ ܟܠܗ. ܝܥܢܝ ܐܝ ܝܘܠܘܦ̈ܐ ܕܠܐ ܟܡܛܝܢܢ. ܝܘܠܘܦ̈ܐ ܝܘܠܘܦܘܬܐ ܕܠܐ ܟܡܛܝܢܢ ܥܡ ܚܒܘܠ، ܝܥܢܝ ܟܚܘܙܝܢܐ ܚܝܦܘ ܣܬܐ ܟܘܦܫܪܝ. ܝܥܢܝ ܐܝ ܝܘܠܘܦܢܐ ܠܘ ܩܬܦܐ ܒܝܫܘܩܐ، ܝܥܢܝ ܫܠܘܡܘܣ ܕܝܠܗ ܟܘܕܥܝ ܕܘܪܢ ܥܠ ܚܦܐܫ. ܦܐ ܚܒܪܘܢܬܐ ܟܘܢ حتى ܕܡܝܢܐ ܡܘ ܥܡܘ، ܡܥܡܐ ܡܫܚܠܦܐ، ܠܐ ܦܐܫ ܝܚܘܕ ܡܩܡ ܕܡܝܢܐ 20، 30 ܫܢ̈ܐ. ܝܥܢܝ ܐܕܝܘܡܐ ܒܪܝܬܘ ܚܠܝܛܘ ܒܚܕܘܕܐ، ܟܚܘܙܬܐ ܥܡ، ܝܥܢܝ ܚܒܪܘܢܐ ܒܠܟܐ ܠܬܢܐ ܡܘ ܥܡܐ ܕܢ ܣܬܐ. ܦܐ ܡܘܚܐ ܟܘܡܢܘ، ܝܥܢܝ ܐܝ ܒܘܥܘܬܘ ܠܓܢ ܕܦܝܫܝܢܐ ܚܘܕ ܥܡܘ، ܚܘܕ ܠܫܢܘ ܠܐܫܢ̈ܐ ܣܓܝ̈ܐ. ܟܠܘܙܡ، ܝܥܢܝ، ܟܠܝܢܐ ܐܝܕܘ ܒܐܝܕܘ ܗܘܝܢܐ ܡܘܪܘ ܠܘ ܠܫܢܢܘ. ܦܐ ܐܘ ܡܠܦܘܢܘ ܒܠܟܐ ܠܘ ܓܓܝܠ ܣܬܥܠܘ statistic، ܐܕܝܘܡܐ ܟܬܠܢ ܠܩܘܪܒܘ ܕ110,000 ܟܘܡܢܘ ܦܪ̈ܨܘܦܐ ܐܘ ܐܘ ܡܢܝܘܢܘ ܕܘ ܥܡܐ ܕܢ ܒܘ ܣܘܝܕ، ܕܚܝܪܝܢܐ ܒܘ statistic، ܒܘ ܡܢܝܘܢܘ ܕܟܘܩܘܪܢ ܘ ܠܫܢܘ ܣܘܪܝܘܝܘ، ܝܥܢܝ ܢܘܩܘܨܘ ܝܘ، ܠܓܘܪܢ ܕܓܝܪ ܠܫܢ̈ܐ، ܝܐ. ܠܓܘܪܢ ܕܓܝܪ ܠܫܢ̈ܐ غلبة ܢܘܩܘܨܘ ܝܘ. ܠܘ ܚܝܪܝܢܐ ܥܠ ܡܕܝܢܬܘ ܚܘܕ ܝܘܬܒܘܪܝ ܐܘ ܐܘܪܒܪܘ ܘܕܟܘܬܢܝ ܕܟܝܬ ܥܡܘ ܐܘ ܣܘܕܪܬܠܝܐ. ܝܥܢܝ ܕܘܬܝܢܐ ܠܕܟܘܬܐ ܢܥܝܡܐ ܘܥܡܬܐ ܟܠܗ، ܥܡܬܐ ܟܠܗ ܟܘܡܢܘ، ܝܥܢܝ ܐܘ statistic ܕܟܘܩܘܪܢ ܐܫܡܘ ܝܘ ܒܫܪܘܪܘ. ܝܥܢܝ ܠܬ ܝܘ ܡܟܦܝܘܢܘ ܠܓܘܪܢ ܕܓܝܪ ܥܡܐ ܕܟܬܢܐ ܢܘܩܨ ܡܢܢ، ܟܝܒܝ ܕܘܡܢܘ ܒ190 ܟܘܩܘܪܢ، ܒܠܟܐ ܐܚܢܐ ܒ150 ܣܬܠ ܟܘܩܘܪܢ. ܝܥܢܝ ܒܘܥܘܬܐ ܕܝ ܕܡܫܝܠܝ ܥܠ ܢܥܝܡܬܐ ܙܬܪ ܡܘ ܡܕܢܘ، ܗܢܘ ܡܕܐ ܙܕܩܘ ܝܘ. ܝܥܢܝ ܐܘ ܙܕܩܢܘ ܡܓܘܢ ܟܘܒܠܗ ܠܝܐ ܡܘܒܒܘ ܘܠܐ ܝܘܠܘܦܢܝ ܕܝܐ ܡܘܒܒܬܐ ܕܟܡܫܓܘܠܝ ܓܝܪ ܠܫܢܘ. ܦܐ ܡܘܚܐ ܘܫܢܨܢܘ ܬܪܘ ܠܘ ܡܪܦܝܠܗ ܡܝܕܝ، ܡܫܕܪܝ ܢܥܝܡܬܐ ܕܝܠܦܝ ܘ ܠܫܢܬܐ. ܡܠܦܘܢܘ ܓܒܪܝ، ܐܝܙܐ ܐܘ ܦܘܕܘ ܕܡܢܝ ܝܘ، ܐܚܢܐ ܟܬܢܐ 110,000 ܘܗܪܟܐ ܟܘܥܝܫܝܢܐ ܒܘ ܣܘܝܕ، ܒܣ ܐܘ ܡܢܝܘܢܘ ܕܝܘܠܦ ܕܟܙܢܝ ܡܕܪܫܬܘ غلبة ܢܘܩܘܨܘ. ܐܝܟܘ ܝܘ ܐܘ ܦܘܕܘ؟ ܝܐ، ܗܝ ܐܘ ܦܘܕܘ ܟܡܬܝܩܢܘ ܥܠ ܟܠܢ ܝܘ. ܠܐ ܓܠܘܙܡ ܚܕ ܡܢܢ ܓܘܪܫ ܪܘܚܐ ܡܚܪܢܘ. ܒܣ ܓܠܘܙܡ ܠܘ ܛܘܥܝܢܐ، ܡܩܡ ܟܠ ܡܕܐ، ܐܫܘܬܘܬܐ ܕܢ، ܐܝܕܐ ܬܘܕܝܬܘܢܘ، ܐܝܕܐ ܡܪܕܘܬܘܢܘ، ܓܠܘܙܡ ܩܛܪܝ ܐܣܘܪܐ ܙܬܪ ܥܡܘ ܥܡܘ، ܡܪܚܡܝ ܐܘ ܠܫܢܘ ܣܘܪܝܘܝܘ ܠܘ ܥܡܘ. ܐܝ ܟܠܢ ܟܘܕܥܝܢܐ. ܘܡܟܬܒ ܙܒܢܐ ܕܢ ܐܚܢܐ ܕܐܬܝܢܐ ܡܛܘܪ ܥܒܕܝܢ، ܟܘܕܥܝܢܐ ܒܓܢܘܢܐ ܩܘܪܝܘ ܝܢܐ ܣܘܪܝܘܝܘ. ܐܡܝܢܐ ܘܒܒܝܢܐ ܒܠܟܐ ܠܬ ܗܘܠܗ ܡܥܕܪܘ ܙܘܙ̈ܐ ܕܘܒܢ ܠܘ ܡܠܦܘܢܘ، ܘܒܢܘܢܐ ܚܝܛܐ ܒܘܫܟܠܢܐ ܡܩܪܢܘܢܐ. ܘܐܚܢܐ ܡܠܢ ܐܬܝܢܐ ܫܒܘܬ ܚܘܝܢܐ ܕܝܠܦܝܢܐ ܐܘ ܠܫܢܐ ܕܢ، ܡܓܓܘܠܝܢܐ ܐܘ ܠܫܢܐ ܕܢ ܚܝܪܘ، ܐܬܝܢܐ ܠܘ ܪܝܦܝ. ܘܐܬܪܘ، ܕܘ ܣܘܝܕ ܐܬܪܘ ܕܝܠܘܢܘ ܕܟܘܒܐ ܡܟܘܢܘܬܘ، ܠܘ ܠܐ ܣܘܪܝܘܝܐ ܒܠܚܘܕܐ، ܐܠܐ ܠܘ ܥܠܡܘ ܟܠܗ. ܘܐܝܕܐ ܕܠܘ ܡܬܚܫܚܝܢܐ ܒܡܟܘܢܘܬܢܝ، ܗܕܝ ܚܛܝܬܘ غلبة ܪܒܬܘ ܟܣܡܝܢܐ ܥܠ ܢܥܝܡܐ ܕܢ، ܥܠ ܥܬܝܕܘܬܐ ܕܢ. ܗܕܝ غلبة ܒܘܥܘܬܘ ܡܐ ܐܒܘܗ̈ܐ، ܕܡܪܚܡܝ، ܕܡܓܓܘܠܝ، ܕܡܨܥܪܝ، ܕܡܩܬܠܝ، ܒܣ ܬܪܘܝ ܒܘ ܠܫܢܘ ܣܘܪܝܘܝܘ. ܠܘ ܚܘܙܢ ܐܝ ܚܝܦܘܬܘ، ܚܝܦܘܬܘ ܐܢ ܢܥܝܡܐ ܟܠܢ، ܐܚܢܐ ܣܟ ܚܘܙܝܢܐ ܚܝܦܘܬܘ، ܝܥܢܝ ܕܡܝܢܐ ܡܓܓܘܠܝܢܐ ܥܡܐ ܣܘܝܕܝ، ܒܣ ܗܕܝ ܘܠܝܬܘ ܥܠ ܟܠܗ، ܘܕܝܠܘܢܘܝܬ ܥܠ ܫܘܬܘܣܐ ܕܢ. ܕܝܠܘ ܘܒܬܪܟܐ ܥܠ ܡܠܦܘܢܐ، ܕܡܪܚܡܝ ܐܘ ܠܫܢܘ ܣܘܪܝܘܝܘ. ܘܙܬܪ ܡܐ ܟܠ ܡܕܐ ܐܡܘ ܘܒܒܘ ܗܢܟ ܥܕܟܬܢܐ ܣܘܪܝܘܝܐ، ܡܓܒܘܪ ܕܘ ܠܫܢܘ ܣܘܪܝܘܝܘ ܝܢܐ. ܡܠܦܘܢܘ ܫܡܥܘܢ، ܡܢ ܐܓܪܬܘ ܟܬܠܘ ܚܕ ܡܠܦܘܢܘ، ܚܕ ܒܒܘ، ܚܕ ܦܪܨܘܦܘ ܣܘܪܝܘܝܘ. ܗܝ ܐܝܕܐ ܕܒܥܝܢܐ ܐܘ ܠܫܢܐ ܕܢ ܕܦܝܫ ܥܝܫܘ، ܕܥܝܫܝܢܐ ܙܒܢܘ ܠܫܢ̈ܐ ܐܠܦܘ̈ܬ ܐܘ ܠܡܘ̈ܬ ܫܢ̈ܐ ܝܪ̈ܝܟܐ، ܐܘ ܠܫܢܐ ܕܢ ܓܠܘܙܡ ܥܘܝܫ، ܐܘ ܠܫܢܐ ܕܢ ܐܝ ܗܝܘܬܐ ܕܢ ܝܘ، ܘܐܝ ܡܪܕܘܬܐ ܕܢ ܓܠܘܙܡ ܥܝܫܘ. ܗܬܐ ܐܝܡܟ ܒܕܝܘ، ܗܬܐ ܟܘܢܦܠܘ ܐܥܠܝ ܚܕ ܡܠܦܘܢܘ، ܟܘܢܦܠܘ ܥܠ ܒܒܘܢܐ، ܘܗܬܐ ܓܠܘܙܡ ܫܪܝܘ ܚܝܦܘ، ܠܘ ܐܝܢܐ ܩܕ ܐܘ ܢܥܝܡܘ ܕܡܘܬܐ ܒܣ ܠܝ ܡܕܪܫܬܘ. ܒܓܢܐ ܫܒܪܐ ܠܝ ܫܓܝܠܢܐ غلبة ܥܠܗ. ܒܓܢܐ ܫܒܪܐ ܟܘܒܘܕܐ ܬܡܘ، ܐܝܢܐ ܩܕ ܐܘ ܢܥܝܡܘ ܗܝܫ ܟܬܝܘ ܫܬܘ ܬܪܬܐ، ܐܝܢܐ ܩܕ ܡܠܦܘܢܘ ܕܙܐ ܐܘ ܡܠܦܘܢܝܬܘ ܕܙܐ ܡܫܓܘܠܘ ܥܡܐ ܒܘ ܠܫܢܐ ܕܗ، ܘܐܝܢܐ ܩܕ ܐ ܒܒܘܢܐ ܕܛܠܒܝ، ܝܥܢܝ ܟܬܠܢ ܚܕ ܡܠܢ، ܝܥܢܝ ܟܬܠܢ ܡܢܝܘܢܘ ܪܒܘ، ܒܣ ܐܘ ܡܢܝܘܢܘ ܕܟܘܩܘܪܝ ܐܘ ܠܫܢܘ ܐܡܗܘܝܘ ܣܘܪܝܘܝܘ غلبة ܢܘܩܘܨܘ ܝܘ. ܗܬܐ ܓܠܘܙܡ ܐܚܢܐ، ܝܥܢܝ ܟܘܢܦܠ ܥܠ ܟܠܝܢܐ. ܚܕ ܒܒܘܢܐ، ܚܕ ܡܠܦܘܢܐ، ܟܬܠܝ ܒܘܥܘܬܘ ܡܢܗ، ܝܥܢܝ ܗܢ ܐܢ ܢܥܝܡܐ ܗܢ ܒܢܥܡܘܬܝܗ ܕܛܠܒܝ ܐܘ ܠܫܢܘ، ܕܡܩܪܝ ܐܘ ܠܫܢܘ ܐܡܗܘܝܘ ܠܐ ܢܥܝܡܬܐ. ܒܓܢܐ ܫܒܪܐ ܘܒܬܪܟܐ ܢܥܝܡܐ ܟܡܕܘܡܝ ܒܘ ܫܟܠܢܘ. ܝܥܢܝ ܩܕ ܠܐ ܢܦܩܝܢܐ ܐܚܢܐ ܡܘܪܘ ܠܘ ܠܫܢܐ ܕܢ، ܠܝܬܢܘ ܫܚܢܐ ܕܢܦܩ ܠܗ ܡܘܪܘ. ܡܘܚܐ ܗܬܐ ܘܠܝܬܘ ܒܩܕܘܠܝܢܐ ܝܘ، ܠܓܢ ܐ ܓܢܪܐ ܐܚܘܢܐ ܕܘܬܢ، ܕܩܘܕܪܝ ܩܝܡܝ ܕܝܠܦܝ ܐܘ ܠܫܢܢܘ. ܐܝܢܐ ܩܕ ܠܐ ܡܠܦܝܢܢ، ܠܐ ܡܝ ܒܥܝܐ. ܬܘܕܝ غلبة ܐܠܝܟܘ ܡܠܦܘܢܐ، ܟܛܠܒܝܢܐ ܟܫܝܪܘܬܘ ܘܕܗܘܝܬܘ ܗܘܟܐ ܒܘ ܚܝܠܐ ܕܟܬܟܘܢ ܗܬܘ ܟܝܬ ܘܠܝܬܘ غلبة ܝܩܘܪܬܘ ܥܠܝܟܘ ܕܟܬܝܘ ܐܘ ܬܘܠܝܦܘ ܕܘ ܠܫܢܘ ܣܘܪܝܝܘ. ܐܝܙܐ ܟܝܬ ܡܕܐ ܟܒܥܝܬܘ ܕܡܝܬܘ ܠܗ، ܐܝܙܐ ܠܘ ܬܚܡܝܢܐ ܬܚܪܣܬܝܕܢ. ܟܘܕܥܢܘ ܕܡܟܡܢܘ ܐܘ ܡܡܠܝܕܝ، ܓܠܘܙܡ ܟܠ ܚܐ ܡܢܢ، ܐܝܕܐ ܡܢ ܪܫܘܬܘܬܐ ܬܘܕܝܬܘܢܘܝ ܐܘ ܐܘܡܬܘܢܘܝ. ܐܘ ܠܫܢܘ ܣܘܪܝܝܘ ܠܬܝܘ ܒܠܚܘܕܐ ܐܘ ܠܫܢܘ ܕܝ ܥܕܬܘ. ܓܠܘܙܡ ܗܬܝ ܐܘ ܥܠܡܝܕܢ، ܝܥܢܝ ܛܘܪܐ ܡܘܪܢܝܢܘ. غلبة ܕܘܙܐ ܟܬܘܝܐ ܫܡܘܫܘ. ܠܬܝܘ ܐܝ مسألة ܕܗܘܝܐ ܫܡܘܫܘ. ܗܬܝ مسألة ܕܗܘܝܐ ܒܪܢܫܘ ܕܗܘܝܐ ܠܗ ܡܘܪܐ ܕܐܝܬܘܬܘ ܕܗܝܘܬܘ ܩܘܝܬܘ. ܗܬܝ ܐܘܠܨܝܬܘ ܠܬܝܘ ܒܠܚܘܕܐ ܠܫܢܘ ܕܝ ܥܕܬܘ، ܐܠܘ ܠܫܢܘ ܕܥܡܘܝܘ. ܗܬܝ ܓܠܘܙܡ ܠܘ ܛܘܥܝܢܐ ܠܗ. ܬܘܕܝ غلبة ܐܠܟܘ، ܬܘܕܝ ܡܠܦܘܢܐ. ܦܪ̈ܓܘܢܐ ܡܝܩܪ̈ܐ، ܗܪܟܐ ܡܛܝܢܐ ܠܝ ܚܪܝܬܘ ܕܝ ܬܚܪܣܬܘ ܕܟܬܘܐ غلبة ܥܬܝܪܬܘ ܕܡܫܓܝܠܢ ܐܝܒܐ ܥܠܝ ܐܘܠܨܝܘܬܘ ܕܘ ܬܘܠܝܦܘ ܕܘ ܠܫܢܘ ܣܘܪܝܝܘ. ܐܚܢܐ ܐܘܡܬܘܢܐ ܕܟܬܠܢ ܗܢܝ ܙܕܡܐ 6700 ܐܠܦ̈ܐ ܫܢ̈ܐ، ܒܝ ܐܘ ܡܕܐ ܕܐܕܝܥܝܢܐ ܠܗ ܡܝ ܬܚܪܣܬܝܕܢ، ܐܝܙܐ ܟܒܥܝܢܐ ܢܛܪܝܢܐ ܐܝ ܐܝܬܘܬܘ، ܐܝ ܡܪܕܘܬܘ، ܐܝ ܝܪܬܘܬܘ ܕܝܕܢ ܐܚܢܐ ܚܕ ܥܡܘ ܐܬܘܪܝܘ ܣܘܪܝܝܘ، ܟܠܘܙܡ ܢܛܪܝܢܐ ܐܘ ܠܫܢܝܕܢ ܐܘ ܣܘܪܝܝܘ. ܬܘܕܝ غلبة ܐܠܝܟܘ ܘܟܡܝܢܐ ܠܟܘܢ ܝܘܡܐ ܒܣܝܡܐ ܘܦܘܫܘܢ ܒܫܠܘܡܘ.